ܡܛܐ ܠܗ ܥܕܢܐ ܕܬܡܡܚ ܠܚܘܪܙܢ، ܘܗܕܝܐ ܡܡܠܠܐ ܬܪܝܢܐ ܕܒܬ ܦܐܫ ܡܘܩܪܒܐ ܒܝܕ ܡܝܩܪܐ ܐܣܝܐ ܡܠܦܢܐ ܪܒܝ ܥܒܕܝܫܘܥ ܡܠܟܘ ܐܫܝܬܐ. ܘܡܡܠܠܐ ܬܪܝܢܐ ܝܠܗ ܬܚܘܬ ܫܘܡܗܐ ܫܘܪܝܐ ܩܕܡܝܐ ܕܣܦܪܝܘܬܐ ܐܬܘܪܝܬܐ ܕܪܝܬܐ. ܦܩܕ ܪܒܝ. ܒܫܝܢܐ ܝܬܘܢ ܐܬܝܐ، ܚܬܘ̈ܬܐ ܘܐܚܘܢܘ̈ܬܐ ܡܝܩܪ̈ܐ، ܡܢܝܢܘܟܘܢ ܒܨܘܪܐ ܝܠܗ، ܐܝܢܐ ܐܚܬܘܢ ܪܒܐ ܝܬܘܢ. ܣܒܒ ܐܢ ܡܓܘܒܝܐ ܒܨܘܪܐ ܗܘܐ، ܐܝܢܐ ܐܢ ܡܓܘܒܝܐ، ܐܢܝ ܝܠܗ ܕܡܪܚܫܝ ܠܗ ܥܡܐ، ܡܪܚܫܝ ܠܗ ܫܘܬܐܣ̈ܐ، ܡܪܚܫܝ ܠܗ ܥܕܬܐ، ܡܪܚܫܝ ܠܗ ܓܒ̈ܐ. ܡܗܕܟ ܐܢ ܡܓܘܒܝܐ ܦܝܫܝ ܡܘܣܠܝܐ ܒܐܢ ܪܒܐ. ܣܒܒ ܐܢ ܪܒܐ ܠܐ ܡܨܐ ܡܛܐ ܠܪܙܐ ܘܠܬܚܡܢܝܬ̈ܐ ܥܡܘܩ̈ܐ ܕܐܢ ܡܓܘܒܝܐ، ܩܡܘܕܝ ܦܝܫܐ ܝܠܗ ܡܓܘܒܝܐ. ܐܝܓܗ ܐܝܬ ܚܣܡܐ، ܚܣܡܐ ܒܐܢܓܠܝܙܝ ܡܬܪܓܡܘ ܠܗ، ܠܐ ܝܕܥܢ ܡܘ ܐܡܪ، ܚܣܡܐ. ܐܝܬ ܚܣܡܐ ܡܢ ܪܒܐ ܠܕܐܢ ܒܨܘܪ̈ܐ ܐܚܘܬܘܟܘܢ. ܚܣܡܐ، حسد، حسد، بعربي حسد. ܗܐ. ܐܢ ܪܒܐ ܐܝܬ ܠܗ ܚܣܡܐ ܛܠܠܘܟܘܢ ܡܓܘܒܝܐ ܒܨܘܪ̈ܐ، ܡܣܒܒ ܐܢܝ ܠܐ ܡܨܐ ܗܘܐ ܒܕܘܟܬܐ ܕܝܬܘܢ، ܠܐ ܡܨܐ ܗܘܐ ܓܘ ܕܐܗܐ ܬܚܡܢܬܐ ܕܝܬܘܢ، ܠܐ ܡܨܐ ܡܛܐ ܠܕܗܘ ܕܪܓܐ ܕܝܬܘܢ، ܠܐ ܡܨܐ ܗܘܐ ܠܗ ܗܘ ܚܘܒܐ، ܗܘ ܐܝܩܪܐ، ܗܘ ܒܘܣܡܐ ܒܐܢ ܡܢܕܝܢ̈ܐ ܕܐܚܬܘܢ ܐܝܬ ܠܘܟܘܢ. ܚܕܐ ܓܗܐ ܐܚܪܬܐ ܒܫܝܢܐ ܝܬܘܢ ܐܬܝܐ، ܘܪܒܝܬܐ ܣܘܙܢ ܛܥܢܐ ܡܢܬܐ ܡܢ ܡܠܦܢܢ ܘܐܘܣܬܕܢ ܘܐܚܘܢܢ ܣܡܝܪ ܚܘܫܒܐ، ܕܛܥܢܐ ܚܕ ܝܘܩܪܐ ܪܒܐ ܡܢ ܩܪܝܬܢ ܘܡܬܝܬܢ ܠܐܟܐ ܘܩܝܡܬܐ ܒܝ ܘܠܝܬܐ ܘܩܕ ܬܦܩܚ ܚܕܟܡܐ ܦܪ̈ܨܘܦܐ ܛܒ̈ܐ ܐܚܘܬܘܟܘܢ. ܡܗܕܟ، ܩܕ ܠܐ ܡܬܠܩܚ ܥܕܢܐ ܘܫܩܠ ܝܗܒܬܐ ܒܣܝܡܬܐ ܒܝܢܢ ܘܒܝܠܘܟܘܢ، ܐܘܣܬܕ ܣܡܝܪ ܠܐ ܝܠܗ ܣܢܝܩܐ ܕܚܩܪܚ ܠܗ، ܣܒܒ ܐܘܢ ܝܕܝܥܐ ܝܠܗ، ܘܪܒܝܬܐ ܐܝܢ ܗܘܠܗ، ܐܦܢ ܐܝܢ ܒܨܘܪܐ ܗܘܠܗ ܗܘ ܡܢܕܝ ܕܐܘܢ ܒܚܫܝܚܐ ܝܠܗ. ܡܠܘܐ ܐܢ ܕܐܕܝܘܡ، ܫܘܪܝܐ ܒܚܫܒܢ ܩܪܝܢܐ ܫܘܪܝܐ ܩܕܡܝܐ ܕܣܦܪܝܘܬܐ ܐܬܘܪܝܬܐ ܕܪܝܬܐ. ܐܬܘܪ̈ܝܐ، ܐܝܟ ܕܐܡܪܝ ܥܪܒܝܐ، وما أدراك ما، ܡܘܕܝ ܝܠܗ ܐܬܘܪ̈ܝܐ. ܝܥܢܝ ܐܬܘܪ̈ܝܐ ܡܘܕܝ ܝܕܥܝܬܘܢ ܡܘ ܝܠܗ ܐܬܘܪ̈ܝܐ؟ ܐܬܘܪ̈ܝܐ ܝܠܗ ܐܢܝ، ܗܪ ܐܢܝ ܝܠܗ ܫܘܪܝܐ، ܫܡܗ ܝܠܗ ܫܘܪܝܐ، ܫܘܪܝܐ ܝܥܢܝ البدء، ܐܫܘܪ̈ܝܐ، ܝܥܢܝ ܐܢܝ ܝܠܗ ܐܢ ܩܕܡܝ̈ܐ. ܐܫܘܪ̈ܝܐ ܝܠܗ ܐܢ ܩܕܡܝ̈ܐ. ܠܐ ܝܠܗ ܩܕܡܝ̈ܐ ܝܥܢܝ ܐܢܝ ܝܠܗ ܒܪܢܫܐ ܩܕܡܝܐ ܠܐܪܥܐ. ܐܝܢܐ ܩܕܡܝ̈ܐ ܝܠܗ ܐܢܝ ܡܘܬܒ ܠܗ ܫܬܐܣ̈ܐ ܐܣܣ̈ܐ ܕܚܝܘܬܐ ܡܛܘܟܣܬܐ ܕܒܪܢܫܐ ܠܕܐܘܐ ܟܘܟܒܐ، ܠܕܐܝܐ ܐܪܥܐ. ܩܕܡ ܡܢܗ ܐܝܬ ܗܘܐ ܪܒܐ ܒܪܢܫ̈ܐ، ܒܪܒܐ ܕܘܟܢ̈ܐ، ܒܪܒܐ ܦܨܠ̈ܐ، ܐܝܢܐ ܠܐ ܝܗܘܐ ܡܛܘܟܣܐ ܫܘܠܗ ܐܝܟ ܫܘܠܐ ܕܐܬܘܪ̈ܝܐ. ܐܝܓܗ، ܫܘܪܝܐ ܩܕܡܝܐ ܕܣܦܪܝܘܬܐ ܐܬܘܪܝܬܐ ܕܪܝܬܐ. ܬܡܐ ܡܠܝܘܨܠ ܠܝ ܠܗ ܐܗܐ ܫܡܐ، ܐܗܐ ܬܚܘܝܬܐ ܘعنوان، ܩܕ ܕܥܪܢ ܚܕܐ ܓܗܐ ܐܚܪܬܐ ܠܫܘܪܝܐ ܩܕܡܝܐ. ܐܚܢܢ ܐܝܟ ܐܬܘܪ̈ܝܐ ܐܝܬ ܠܢ ܚܕ ܩܛܪܐ ܪܒܐ ܓܘܪܐ، ܗܠ ܕܐܝܐ ܡܠܦܢ̈ܐ ܕܝܢ ܘܝܠܝܦ̈ܐ ܕܝܢ ܘܬܠܡܝ̈ܕܐ ܕܝܢ ܡܬܚܡܘܢܐ ܚܒ̈ܐ، ܐܝܢܐ ܠܐ ܝܘܚ ܡܨܝܐ ܕܥܒܕܚ ܚܕ ثورة ܓܘܢܝܬܐ ܘܡܓܪܒܚ ܫܪܚ ܠܗ ܗܘ ܩܛܪܐ ܩܕ، ܐܝܟ ܕܐܡܝܪܗ ܪܒܝܬܐ، ܬܘܠܚ ܠܗ ܩܘܕܐ ܘܦܪܣܚ ܠܗ ܓܘܠܦܢ̈ܐ. ܝܥܢܝ ܩܕ ܦܠܛܚ ܠܚܐܪܘܬܐ. ܗܘ ܩܛܪܐ ܡܘܕܝ ܝܠܗ؟ ܐܚܢܢ ܐܝܬ ܠܢ ܬܪܝ ܠܫܢ̈ܐ. ܕܫܡܢ ܒܗܘ ܙܒܢܐ، ܘܐܢ ܦܫܝܛܐ ܕܓܘܢ ܒܗܘ ܙܒܢܐ، ܘܩܡ ܚܕܟܡܐ ܐܡܝܪܢ ܐܢ ܦܫܝܛܐ ܪܒܐ ܝܠܗ ܘܐܢ ܓܘܒܝܐ ܒܨܘܪܐ ܝܠܗ، ܘܣܢܝܢܢ، ܘܐܢ ܒܥܝ ܚܘܛܝ ܠܗ ܘܪܩܢ ܕܡܛܘܠܬܢ، ܠܐ ܝܠܗ ܫܒܩ ܠܢ ܡܘܕܚ ܘܡܗܓܚ ܘܡܛܚ ܠܕܗܘ ܫܪܪܐ ܕܐܘܢ ܟܠܗ ܝܠܗ ܐܝܩܪܐ ܩܐܠܢ ܐܝܟ ܐܘܡܬܐ ܐܬܘܪܝܬܐ ܕܐܝܬ ܠܢ ܬܪܝ ܠܫܢ̈ܐ. ܡܗܕܟ ܡܓܪܘܒܐ ܝܠܗ، ܐܝܬ ܠܢ ܚܕ ܚܒܪܐ ܐܡܪܝ ܠܗ ܡܪܘܝܐ. ܡܪܘܝܐ ترقيع. ܡܘ ܐܡܪܝ ܠܗ؟ ܡܬܘܝܐ ܚܕ، ܩܡܬܐ ܐܢܫ̈ܐ ܡܣܟܢ̈ܐ ܗܘܘ، ܓܘܠܐ ܐܝ ܣܪܛ ܗܘܐ ܡܬܝ ܗܘܐ ܚܕ ܦܛܘܫܐ ܠܐܟܐ. ܐܝ ܡܪܥܐ ܝܠܗ. ܡܐ ܕܡܓܪܘܒܐ ܝܘܚ ܡܪܘܝܐ، ܒܚܙܝܐ ܝܘܚ ܠܢ ܫܡܢ̈ܐ ܪܒܐ، ܐܝܟ ܡܪܕܘܬܐ ܘܐܝܟ ܐܬܪܐ ܘܐܝܟ ܠܫܢܐ ܘܐܝܟ ܣܦܪܘܬܐ، ܘܟܠܗ ܝܠܗ ܡܪܘܝܐ ܘܟܠܗ ܠܐ ܝܠܗ ܡܬܘܝܐ ܦܠܛܐ. ܗܕܟ ܐܘ ܡܢܕܝ ܕܝܢ ܒܐܡܪܐ ܝܠܗ ܫܘܪܝܐ. ܝܥܢܝ ܡܢ ܩܕܡ ܕܟܬܒܬ ܗܘܐ ܠܘܟ ܣܦܪܝܘܬܐ ܒܥܝܐ ܝܠܗ ܠܫܢܐ ܕܟܬܒܬ ܒܗ. ܐܘ ܠܫܢܢ ܡܘܕܝ ܝܠܗ، ܕܐܟܝ ܝܠܗ، ܡܘ ܝܠܗ ܫܡܗ. ܐܚܢܢ ܝܘܚ ܐܬܘܪ̈ܝܐ، ܠܫܢܢ ܝܠܗ ܐܬܘܪܝܐ. ܐܝܬܠܢ ܚܕ ܠܫܢܐ ܐܚܪܢܐ ܓܢܒܪܐ ܘܚܫܝܚܐ ܘܡܝܩܪܐ، ܐܦ ܗܘ ܐܚܢܝ ܥܒܕ ܠܢ ܓܢܒܪܐ ܘܐܚܢܝ ܥܒܕ ܠܢ ܚܫܝܚܐ ܘܐܚܢܝ ܥܒܕ ܠܢ ܡܝܩܪܐ. ܝܗܘܐ ܚܕ ܠܥܙܐ ܕܘܟܬܢܝܐ ܕܚܕ ܕܘܟܬܐ ܦܝܫܐ ܩܪܝܬܐ ܛܘܪ ܥܒܕܝܢ، ܘܝܢ جزيرة، ܘܝܢ ܚܕ ܣܗܡܐ ܡܢ ܣܘܪܝܐ ܕܐܕܝܘܡ، ܣܘܪܝܐ ܕܐܕܝܘܡ، ܗܐ، ܠܐ ܣܘܪܝܐ ܕܩܕܡܬܐ، ܚܕ ܣܗܡܐ ܡܢ ܐܬܘܪ ܕܙܒܢܐ، ܣܘܪܝܐ ܕܐܕܝܘܡ. ܐܘܪܗܐ ܘܢܨܝܒܝܢ، ܚܕ ܠܥܙܐ ܕܘܟܬܢܝܐ، ܐܬܐ ܠܗ ܫܠܝܚܐ ܕܡܪܢ، ܒܗܘ ܠܥܙܐ ܕܘܟܬܢܝܐ ܦܫܝܛܐ، ܡܘܬܐ ܠܗ ܠܐܬܘܪ، ܩܒܠ ܠܢ ܡܫܝܚܝܘܬܐ ܒܗ، ܚܫܒ ܠܢ ܚܕ ܠܫܢܐ ܩܕܝܫܐ، ܩܡ 15، 20 ܫܢ̈ܐ، ܓܘ ܒܓܕܕ ܐܢܐ ܚܙܝܢ ܫܡܫ̈ܐ، ܒܫܩܠܐ ܠܗ ܚܘܕܪܐ، ܚܘܕܪܐ ܡܘܕܝ ܝܠܗ، ܨܠܘܬܐ ܝܠܗ، ܟܬܝܒܐ ܝܠܗ ܒܗܘ ܠܫܢܐ، ܒܢܫܩܐ ܠܗ ܚܘܕܪܐ. ܝܥܢܝ ܒܝܗܒܐ ܝܠܗ ܩܕܪܐ ܩܐ ܕܗܘ ܠܫܢܐ، ܘܚܫܝܚܐ ܝܠܗ ܗܘ ܠܫܢܐ ܕܗܘܐ ܠܗ ܩܕܪܐ. ܐܝܢܐ ܥܡ ܟܠ ܕܗܘ ܩܕܪܐ ܕܝܗ، ܝܗܘܐ ܚܕ ܠܥܙܐ ܕܘܟܬܢܝܐ، ܡܘܬܐ ܠܗ ܫܠܝܚܐ ܕܡܪܢ ܒܐܘܪܚܐ ܕܐܘܢܓܠܝܘܢ ܘܡܫܚܕܬܐ، ܘܐܚܢܝ ܫܩܝܠ ܠܢ ܘܢܘܒܠ ܠܢ ܠܩܕܡܐ ܘܦܠܝܣ ܠܢ ܓܘ ܥܠܡܐ ܟܠܗ، ܘܦܝܫ ܠܗ ܗܝ ܣܘܪܝܢܝܐ ܕܐܕܝܘܡ ܒܚܙܝܐ ܝܬܘܢ ܠܗ ܘܒܩܪܝܐ ܝܬܘܢ ܒܣܐ ܓܘ ܡܥܪܒ ܘܓܘ ܡܕܢܚܐ ܘܒܟܠ ܕܘܟܢ̈ܐ. ܐܝܢܐ ܥܡ ܟܠ ܕܐܗܐ، ܗܪ ܠܐ ܝܠܗ ܐܘܢ ܠܫܢܢ ܩܘܡܢܝܐ. ܐܝܢܐ ܡܢܕܪܫ ܠܐ ܝܠܗ ܢܘܟܪܝܐ، ܝܠܗ ܚܕ ܠܥܙܐ ܕܘܟܬܢܝܐ ܕܝܢ. ܡܗܕܟ ܐܝܬܠܢ ܠܫܢܐ ܐܬܘܪܝܐ ܩܘܡܢܝܐ ܓܢܒܪܐ، ܘܐܝܬܠܢ ܠܥܙܐ ܕܘܟܬܢܝܐ، ܠܫܢܐ ܕܥܕܬܐ ܕܡܕܢܚܐ، ܠܫܢܐ ܕܡܫܝܚܝܘܬܐ، ܠܫܢܐ ܕܩܫ̈ܐ، ܠܫܢܐ ܕܫܡܫ̈ܐ، ܒܥܝܚ ܠܗ ܘܢܛܪܚ ܠܗ. ܐܝܓܗ ܕܡܘܕܚ ܒܕܐܝܐ نقطة، ܐܝܓܗ ܟܠܗ ܫܘܠܢܢ ܒܬ ܫܪܐ. ܠܫܢܐ ܐܬܘܪܝܐ ܟܬܝܒܐ ܝܠܗ، ܐܡܪܢ ܠܘܟܘܢ ܟܬܝܒܐ ܝܠܗ، ܗܐ، ܠܐ ܡܘܚܟܝܐ، ܠܐ ܡܨܘܬܐ، ܠܐ ܗܘܡܙܡܐ. ܟܬܝܒܐ ܝܠܗ ܐܪܒܥܐ ܦܨܠ̈ܐ، ܐܪܒܥܐ ܡܫܩܠ̈ܐ. ܝܥܢܝ ܐܝܬܠܢ ܐܪܒܥܐ ܠܫܢ̈ܐ ܐܬܘܪܝܐ. ܐܝܬܠܢ ܠܫܢܐ ܐܬܘܪܝܐ ܥܬܝܩܐ، ܟܬܝܒܐ ܒܨܨ̈ܐ، ܠܫܢܐ ܐܬܘܪܝܐ ܕܬܪܝ ܦܠܓܝܐ، ܟܬܝܒܐ ܒܨܨ̈ܐ، ܠܫܢܐ ܐܬܘܪܝܐ ܡܬܘܚܪܐ، ܒܝܘܡܬ̈ܐ ܕܐܡܦܪܛܘܪܘܬܐ ܣܪܓܘܢܝܬܐ، ܟܬܝܒܐ ܒܨܨ̈ܐ، ܘܠܫܢܐ ܐܬܘܪܝܐ ܪܒܝܥܝܐ، ܟܬܝܒܐ ܒܐܠܦ ܒܝܬ ܓܡܠ. ܠܐ ܠܥܙܐ ܣܘܪܝܝܐ. ܚܕ ܓܗܐ ܐܚܪܬܐ ܐܡܪܘܟܘܢ ܠܫܢܐ ܐܬܘܪܝܐ. ܐܘܐ ܕܝܘܚ ܡܨܘܬܐ ܒܗ، ܕܝܘܚ ܐܚܢܝ ܡܨܘܬܐ ܫܩܠܐ ܝܗܘܐ ܡܚܕܕܐ، ܘܡܢܘܟܘܢ ܫܡܥܢ̈ܐ، ܐܘܐ ܝܠܗ ܠܫܢܐ ܐܬܘܪܝܐ. ܐܘܐ ܠܐ ܝܠܗ ܣܘܪܝܝܐ. ܓܠܛܐ ܓܘܪܐ ܝܠܗ ܕܐܗܐ ܠܫܢܐ ܩܪܚ ܠܗ ܣܘܪܝܝܐ. ܡܣܒܒ ܣܘܪܝܝܐ ܐܝܬ ܠܗ ܬܘܪܨ ܡܡܠܠܐ ܕܓܢܗ، ܓܪܡܛܝܩܐ ܕܓܢܗ، ܘܐܘܪܚܐ ܕܟܬܒܬܐ ܕܓܢܗ، ܘܐܝܬ ܠܗ ܠܟܣܝܩܐ ܕܓܢܗ. ܘܐܘܐ ܐܬܘܪܝܐ ܕܝܘܚ ܕܝܗ ܡܨܘܬܐ ܒܗ، ܐܦ ܐܘܐ ܐܝܬ ܠܗ ܬܘܪܨ ܡܡܠܠܐ ܕܓܢܗ، ܘܐܝܬ ܠܗ ܠܟܣܝܩܐ ܕܓܢܗ، ܘܐܝܬ ܠܗ ܟܬܒܝܬ̈ܐ ܕܓܢܗ. ܐܘܐ ܐܝܬ ܠܗ ܘܠܝܬܐ ܕܓܢܗ، ܐܘܐ ܐܝܬ ܠܗ ܘܠܝܬܐ ܕܓܢܗ. ܐܝܬܠܢ ܬܪܝ ܠܫܢ̈ܐ، ܬܪܝ ܠܫܢ̈ܐ ܫܘܒܚܐ ܝܠܗ، ܠܐ ܝܠܗ ܠܘܡܐ. ܐܚܬܘܢ ܓܘ ܝܘܪܘܦ، ܐܡܘܬ̈ܐ ܕܝܘܪܘܦ، ܪܒܐ ܒܘܫ ܝܕܥܝܬܘܢ ܡܢܝ، ܚܫܒܢ، ܠܫܢܐ ܕܐܝܛܠܢܝܐ، ܠܫܢܐ ܕܦܪܢܣܝܐ، ܠܫܢܐ ܕܐܣܦܢܝܐ، ܘܫܪܟܐ ܕܠܫܢ̈ܐ ܐܚܪ̈ܢܐ، ܒܠܟܐ ܕܓܪܡܢܝܐ ܒܘܫ ܝܕܥܝܬܘܢ ܡܢܝ. ܐܢܐ ܫܪܫܗ ܝܠܗ ܚܕ ܠܫܢܐ ܒܘܫ ܥܬܝܩܐ، ܠܫܢܐ ܠܬܝܢܝܐ. ܐܝܢܐ ܐܢܐ ܠܫܢ̈ܐ ܟܠܗ ܦܠܛ ܠܗ ܡܢ ܕܗܘ ܠܫܢܐ ܠܬܝܢܝܐ. ܐܝܢܐ ܐܦ ܚܕ ܐܕܝܘܡ ܓܪܡܢܝܐ ܝܢ ܦܪܢܣܝܐ ܝܢ ܐܢܓܠܣܢܝܐ ܝܢ ܐܝܛܠܢܝܐ ܠܐ ܩܒܠ ܕܐܡܪ ܐܢܐ ܠܫܢܝ ܠܬܝܢܝܐ ܝܠܗ. ܒܐܡܪ ܐܢܐ ܐܝܬ ܠܝ ܠܫܢܐ ܕܐܢܓܠܣܢܝܐ، ܝܥܢܝ ܐܢ ܥܡܐ ܕܐܢܓܠܣܢܝܐ ܠܫܢܝ ܐܢܐ ܝܘܢ ܦܪܢܣܝܐ ܠܫܢܝ ܝܠܗ ܦܪܢܣܝܐ. ܒܣ ܐܚܢܝ ܕܫܡܢ̈ܐ ܩܡܘܕܝ ܒܥܝ ܐܡܪܝ ܠܢ ܠܫܢܘܟܘܢ ܣܘܪܝܝܐ ܝܠܗ ܘܐܚܬܘܢ ܐܬܘܪܝܐ ܝܬܘܢ؟ ܟܕ ܐܚܢܢ ܠܐ ܝܘܚ ܣܪܒܐ ܠܗ ܣܘܪܝܝܐ، ܐܡܪܚ ܝܠܗ ܚܕ ܠܥܙܐ ܕܘܟܬܢܝܐ ܕܝܢ. ܩܡ ܚܕܟܡܐ ܫܢ̈ܐ ܗܘܐ ܡܓܠܕܐ ܙܝܠ ܗܘܐ ܠܝ ܣܘܪܝܐ، ܒܠܟܐ ܕܡܝܩܪܐ ܐܚܘܢܢ، ܘܚܕܟܡܐ ܡܢܘܟܘܢ ܐܚܪ̈ܢܐ ܝܬܝܒܐ ܬܡܐ ܓܘ ܚܕ ܡܡܠܠܐ، ܐܡܪܢ ܩܡܘ ܐܬܘܪ̈ܝܐ ܠܝܬ ܗܘܐ ܠܗ ܚܒܪܐ ܕܩܛܠ ܘܐܟܠ ܘܕܡܟ ܘܫܬܐ ܘܓܒܪ ܘܓܢܒ ܘܢܣܪ ܘܙܪܥ، ܗܠ ܓܕ ܐܬܐ ܠܗ ܗܘ ܠܥܙܐ ܕܐܘܪܗܐ ܘܢܨܝܒܝܢ، ܡܘܬܐ ܠܗ ܬܠܡܝ̈ܕܐ ܕܡܪܢ ܠܐܬܘܪ، ܗܝܓܗ ܝܠܦܝ ܠܢ ܐܢܐ ܚܒܪ̈ܢܐ؟ ܠܐ. ܫܘܠܐ ܝܠܗ ܒܗܦܟܐ، العملية بالعكس. ܐܬܘܪ ܙܝܠ ܠܗ ܩܐ ܡܬܚܐ ܕ500 ܫܢ̈ܐ ܠܡܥܪܒܐ، ܡܛܐ ܠܗ ܠܣܝܦܐ ܡܕܢܚܝܐ ܕܝܡܐ ܡܨܥܝܐ، ܡܘܠܦ ܠܗ ܬܐ ܕܐܢ ܥܡ̈ܐ ܠܫܢܐ ܐܬܘܪܝܐ، ܬܘܕܝܬܐ ܕܐܬܘܪ̈ܝܐ، ܡܪܕܘܬܐ ܕܐܬܘܪ̈ܝܐ، ܡܘܠܦ ܠܗ ܙܪܘܥܬܐ، ܡܘܠܦ ܠܗ ܐܡܢܘܬܐ، ܡܘܠܦ ܠܗ ܙܡܠܐ، ܡܘܠܦ ܠܗ ܬܓܪܘܬܐ، ܡܘܠܦ ܠܗ ܟܠܗ ܡܪܕܘܬܐ ܕܐܝܬ ܗܘܐ ܒܗܘ ܙܒܢܐ. ܒܣ ܨܒܬܐ ܕܐܬܘܪ̈ܝܐ ܘܫܘܦܐ ܕܨܒܬܐ ܐܝܬ ܗܘܐ ܐܦ ܓܘ ܕܗܘ ܠܥܙܐ ܕܘܟܬܢܝܐ. ܡܗܕܟ ܩܒܝܠ ܠܗ ܒܒܘ̈ܬܢ ܘܦܠܚ ܠܗ ܒܪܒܐ ܘܡܘܣܩ ܠܗ ܠܕܪܓܐ ܥܠܝܐ ܘܥܒܝܕ ܠܗ ܚܕ ܠܫܢܐ ܚܫܝܚܐ ܩܕ ܫܩܠ ܟܠܗ ܝܘܠܦܢܐ ܡܫܝܚܝܐ. ܐܝܢܐ ܗܪ ܠܐ ܡܢܫܝܬܘܢ ܠܐ ܝܠܗ ܠܫܢܢ ܩܘܡܢܝܐ، ܠܐ ܝܠܗ ܠܫܢܐ ܕܐܬܘܪ. ܠܫܢܐ ܕܐܬܘܪ ܝܠܗ ܐܘܐ. ܕܪܚ ܠܡܠܘܐܢ، ܫܘܪܝܐ ܕܣܦܪܝܘܬܐ ܐܬܘܪܝܬܐ ܕܪܝܬܐ. ܐܡܝܪܢ ܐܝܬ ܗܘܐ ܠܢ ܬܠܬܐ ܠܫܢ̈ܐ، ܚܪܬܐ ܗܘܐ ܠܢ ܓܘ ܡܫܝܚܝܘܬܐ، ܫܘܠܛܢܐܝܬ، ܫܘܠܛܢܐ ܐܪܥܢܝܐ ܙܝܠ ܠܗ ܡܐܝܕܢ ܒܢܦܠܬܐ ܕܐܡܦܪܛܘܪܘܬܐ ܕܐܬܘܪ̈ܝܐ، ܐܝܢܐ ܗܘܐ ܠܢ ܚܕܐ ܐܡܦܪܛܘܪܘܬܐ ܐܚܪܬܐ ܒܘܫ ܩܘܝܬܐ ܡܢܗ ܘܒܘܫ ܪܘܝܚܬܐ ܡܢܗ. ܗܝ ܐܡܦܪܛܘܪܘܬܐ ܝܗܘܐ ܐܡܦܪܛܘܪܘܬܐ ܕܥܕܬܐ ܡܫܝܚܝܬܐ ܐܬܘܪܝܬܐ. ܦܪܝܣ ܠܗ ܘܡܘܠܦ ܠܗ ܐܡܦܪܛܘܪܘܬܐ ܕܡܪܕܘܬܐ، ܐܡܦܪܛܘܪܘܬܐ ܕܝܘܠܦܢܐ، ܐܡܦܪܛܘܪܘܬܐ ܕܠܫܢܐ، ܐܡܦܪܛܘܪܘܬܐ ܕܚܟܡܬܐ، ܐܝܢܐ ܠܐ ܗܘܐ ܕܫܘܠܛܢܘܬܐ. ܒܒܘ̈ܬܢ، ܐܝܡܢ ܕܠܝܬ ܗܘܐ ܠܗ ܫܘܠܛܢܐ، ܠܝܬ ܗܘܐ ܠܗ ܡܕܪܫܝܬܐ، ܠܝܬ ܗܘܐ ܠܗ ܒܝܬ ܐܣܟܘܠܐ، ܠܝܬ ܗܘܐ ܠܗ ܒܝܬ ܨܘܒܐ، ܠܝܬ ܗܘܐ ܠܗ ܒܬ̈ܐ ܕܝܘܠܦܢܐ. ܡܘܕܝ ܐܝܬ ܗܘܐ ܠܗ؟ ܫܡܫܘܬܐ ܘܩܫܘܬܐ ܘܥܕܬܐ ܘܨܠܘܬܐ. ܡܗܕܟ ܙܝܠ ܠܗ ܠܩܕܡܐ ܓܘ ܕܐܗܐ ܡܓܠܐ، ܓܘ ܕܐܘܐ ܫܒܝܠܐ، ܡܛܘܪܣ ܠܗ ܚܘܕܪܐ ܕܠܥܕܬܐ ܕܡܕܢܚܐ، ܗܘ ܕܝܠܗ ܚܕ ܡܢܕܝ ܕܟܠܗ ܥܕܬ̈ܐ ܐܚܪ̈ܢܐ ܕܥܠܡܐ ܠܝܬ ܠܗ ܚܘܕܪܐ. ܒܣ ܥܕܬܐ ܕܝܘܟܘܢ، ܒܒܘ̈ܬܘܟܘܢ ܐܝܬ ܠܗ ܚܘܕܪܐ. ܚܘܕܪܐ ܡܘܕܝ ܝܠܗ؟ ܝܠܗ ܨܠܘܬܐ ܬܠܬ ܓܗ̈ܐ ܒܝܘܡܐ ܝܢ ܬܪܬܝ ܓܗ̈ܐ ܒܝܘܡܐ، ܕܨܦܪܐ ܘܪܡܫܐ، ܕܟܠܗ ܫܢܬܐ. 366 ܝܘܡܬ̈ܐ ܕܫܢܬܐ، ܩܫܐ ܘܫܡܫܐ ܘܐܒܘܢܐ ܘܦܛܪܝܪܟܐ ܐܝܬ ܠܗ ܨܠܘܬܐ ܦܪܝܫܬܐ ܕܟܠ ܝܘܡܐ ܕܡܨܠܐ. ܐܗܐ ܫܘܠܐ ܪܒܐ ܓܘܪܐ ܝܠܗ. ܓܘ ܟܠܗ ܥܕܬ̈ܐ ܕܥܠܡܐ ܗܘ ܡܢܕܝ ܠܝܬ. ܟܕ ܥܕܬ̈ܐ ܕܥܠܡܐ ܚܫܒܝ ܠܗ ܥܕܬܐ ܕܝܢ ܕܐ ܥܕܬܐ ܙܥܘܪܬܐ، ܘܕܐ ܥܕܬܐ ܗܝܡܢܘܬܐ ܠܐ ܬܪܣܬܐ، ܘܕܐ ܥܕܬܐ ܠܐ ܝܕܥܢ ܕܝܚ ܘܠܐ ܝܕܥܢ ܕܝܚ، ܐܘܢ ܠܐ ܝܠܗ ܫܘܠܢ ܕܐܕܝܐ، ܕܐܕܝܐ ܪܡܫܐ. ܐܝܢܐ ܐܝ ܥܕܬܐ ܗܘܠܗ ܚܕ ܡܢܕܝ ܩܐ ܥܠܡܐ، ܟܠܗ ܥܠܡܐ ܠܐ ܝܠܗ ܗܘܠܗ. ܬܠܐ ܡܘܚܐ ܓܗܐ ܐܚܪܬܐ، ܟܫܝܪܘܬܐ ܕܒܒܘ̈ܬܘܟܘܢ ܕܐ ܐܡܦܪܛܘܪܘܬܐ ܡܫܝܚܝܬܐ. ܐܡܦܪܛܘܪܘܬܐ ܐܪܥܢܝܬܐ، ܐܝܢܐ ܬܚܡܢܝܬ̈ܐ ܕܝܗ ܫܡܝܢ̈ܐ. ܟܕ ܩܨܬ ܕܗܕܟܐ ܗܘܐ، ܟܠ ܡܢܕܝ ܕܦܝܫ ܗܘܐ ܟܬܝܒܐ ܝܢ ܡܬܘܚܡܢܐ ܝܢ ܐܡܝܪܐ ܒܪܝܐ ܡܢ ܓܓܠܐ، ܡܢ ܕܘܪܬܐ ܕܥܕܬܐ ܘܗܝܡܢܘܬܐ ܘܚܕܪܘܢܐ ܘܕܠܫܢܐ ܣܘܪܝܝܐ ܩܕܝܫܐ، ܠܫܢܐ ܕܡܪܢ ܦܐܫ ܩܪܝܐ، ܠܐ ܝܗܘܐ ܪܒܐ ܡܘܚܒܐ ܘܠܐ ܝܗܘܐ ܪܒܐ ܩܒܝܠܐ ܩܕ ܦܐܫ ܢܛܝܪܐ ܘܡܗܘܓܝܐ ܘܡܛܘܪܐ ܩܐ ܕܪܐ ܒܬܪ ܕܪܐ. ܗܠ ܐܝܡܢ؟ ܗܠ ܕܪ̈ܐ ܡܨܥܝ̈ܐ ܘܦܪܝܫܐܝܬ ܕܪܐ ܕܫܘܠܡ ܕܪܐ ܕ13، ܐܝܡܢ ܐܬܝܐ ܝܠܗ ܬܬܪ ܘܡܓܘܠ ܘܒܫܡܛ ܠܗ ܥܕܬܐ ܕܡܕܢܚܐ، ܗܝ ܫܡܛܬܐ ܓܘܪܬܐ، ܘܟܠܗ ܡܕܢܚܐ ܠܐ ܒܣ ܥܕܬܐ، ܐܦ ܫܘܠܛܢܘܬܐ ܕܥܒܣܝ̈ܐ ܘܕܐܝܪܢܝ̈ܐ ܘܐܡܘܬ̈ܐ ܐܚܪ̈ܢܐ، ܐܗܐ ܩܡܨܐ ܕܒܐܬܝܐ ܝܠܗ ܡܢ ܡܕܢܚܐ ܫܡܛ ܠܗ ܝܠܗ. ܐܬܘܪ̈ܝܐ ܡܘ ܥܒܕܝ؟ ܚܝܫ ܠܗ ܥܕܬܐ، ܚܝܫ ܠܗ ܡܕܪܣܐ، ܦܪܩ ܠܗ ܩܫ̈ܐ، ܦܪܩ ܠܗ ܫܡܫ̈ܐ. ܪܒܐ ܡܢܗ ܦܝܫ ܠܗ ܗܕܝܘܛܐ، ܣܒܒ ܒܪܢܫܐ ܐܢ ܠܐ ܩܪܐ ܒܗܘܐ ܗܕܝܘܛܐ، ܗܕܝܘܛܐ ܝܥܢܝ ܠܐ ܝܠܝܦܐ، ܝܥܢܝ ܠܐ ܦܪܡܝܢܐ. ܐܝܢܐ ܐܬܘܪ̈ܝܐ ܓܘ ܥܘܡܩܐ ܕܡܘܚܐ ܡܚܒܢ̈ܐ ܕܝܘܠܦܢܐ ܝܠܗ. ܒܥܝ ܝܠܦܝ. ܡܘ ܥܒܕ ܠܗ؟ ܠܝܬ ܡܕܪܫܬܐ ܩܕ ܠܐ ܦܝܠܗ ܣܘܪܝܝܐ. ܩܝܡ ܠܗ ܡܓܪܘܒܐ ܒܟܬܒܐ ܒܠܫܢܐ ܚܕ ܓܗܐ ܐܚܪܬܐ. ܐܝܡܐ؟ ܒܬܪ 15 ܕܪ̈ܐ ܕܡܫܝܚܝܘܬܐ، ܠܐ ܐܡܪܚ ܠܐ ܝܗܘܐ ܟܬܝܒܐ، ܐܡܪܚ ܠܐ ܝܗܘܐ ܡܘܣܝܡܐ ܒܠܐ، ܒܣܒܒ ܚܘܒܗ ܩܐ ܥܕܬܐ ܘܚܕܡܬܗ ܩܐ ܥܕܬܐ، ܗܘ ܡܢܕܝ ܡܘܢܫܐ ܠܗ. ܕܪܐ ܕ15، ܒܒܘ̈ܬܘܟܘܢ ܒܥܝ ܩܪܝ، ܒܥܝ ܝܠܦܝ. ܡܫܘܪܐ ܠܗ ܒܒܘ̈ܬܐ، ܐܢܫ̈ܐ ܠܝܫ ܝܢܐ ܡܨܝܐ ܩܠܐ ܣܘܪܝܝܐ، ܠܝܬ ܪܒܢ̈ܐ، ܠܝܬ ܩܫ̈ܐ، ܠܝܬ ܫܡܫ̈ܐ، ܬܠܚ ܠܗ، ܒܨܪܐ، ܠܝܬ ܡܕܪܫܝܬܐ، ܠܝܬ ܚܘܒܐ، ܥܠܡܢ ܒܘܪܒܙ ܠܗ، ܐܬܐ ܠܗ ܐܩܠܘܡܝܐܝܬ ܦܝܫ ܠܢ ܙܒܘܢ، ܦܛܪܝܪܟܘܬܐ ܕܝܢ ܡܚܘܣܪܐ ܓܘ ܐܠܩܘܫ، ܓܘ ܕܐܢܐ ܛܘܪ̈ܢܐ ܕܐܬܘܪ، ܓܘ ܚܟܪܝ، ܚܕܟܐ ܓܘ ܕܝܐ، ܕܝܪܒܟܪ، ܝܥܢܝ ܗܘܐ ܠܗ ܚܕ ܩܨܬ ܪܒܐ ܡܣܩܕܢܬܐ. ܐܝܢܐ، ܐܝܟ ܕܐܡܝܪܬܐ ܝܠܗ، ܫܠܝܐ ܕܡܛܦܛܦ ܠܐ ܕܥܟ، ܘܚܡܪܐ ܥܬܝܩܐ ܒܘܫ ܒܣܝܡܐ ܝܠܗ، ܘܐܝܬ ܡܬܠ̈ܐ ܪܒܐ ܓܘ ܟܬܒܐ ܩܕܝܫܐ. ܐܝܓܗ ܡܫܘܪܐ ܠܗ ܒܒܘ̈ܬܢ ܚܝܐ ܐܚܪܬܐ ܒܟܬܒܐ ܠܫܢܐ ܐܬܘܪܝܐ، ܐܘ ܕܝܘܚ ܡܨܘܬܐ ܒܗ. ܡܢ ܩܕܡܝܐ ܐܝܬ ܗܘܐ ܦܠܚ ܠܗ ܒܗܘ ܫܘܠܐ، ܕܡܛܐ ܠܗ ܐܠܢ ܣܝܡܐ، ܐܝܬ ܗܘܐ ܚܕ ܩܫܐ ܬܠܟܦܢܝܐ، ܫܡܗ ܝܘܣܦ جمال الدين. ܡܘܕܝ ܟܬܝܒ ܠܗ ܐܢ ܩܕܡܝܐ، ܐܦ ܚܕ نقطة ܐܢ ܩܬܠܐ، ܚܝܐ ܐܚܪܬܐ ܡܣܒܒ ܐܢܝ ܗܪ ܩܫܐ ܘܫܡܫܐ ܗܘܐ، ܟܬܝܒ ܠܗ ܒܐܬܘܪܝܐ، ܡܘܕܝ ܟܬܒܝ؟ ܚܘ ܠܐ ܟܬܒܝ ܗܘܡܣ̈ܐ، ܐܡܝܪܗ ܪܒܝܬܐ ܣܘܙܢ، ܝܢ ܡܘܫܚܬܐ، ܝܢ ܫܥܪ̈ܐ، ܝܢ ܫܘܥܝܬܐ، ܝܢ تاريخ. ܟܬܒܝ ܚܝܐ ܐܚܪܬܐ ܗܪ ܚܕ ܡܢܕܝ ܕܐܝܬ ܠܗ ܐܣܘܪܐ ܒܗܝܡܢܘܬܐ. ܐܘܐ ܝܘܣܦ جمال الدين، ܩܫܐ ܬܠܟܦܢܝܐ، ܟܬܝܒ ܠܗ ܚܕܐ ܥܘܢܝܬܐ ܪܒܐ ܓܘܪܬܐ، ܫܡܗ ܥܠ ܡܕܒܪܢܘܬܐ. ܡܕܒܪܢܘܬܐ ܝܥܢܝ ܒܥܪܒܝ ܐܡܪܝ ܠܗ خليقة، ܝܥܢܝ ܐܠܗܐ ܕܐܟܝ ܒܪܐ ܠܗ ܥܠܡܐ، ܘܕܐܟܝ ܐܬܐ ܠܗ ܡܫܝܚܝܘܬܐ، ܘ12 ܬܠܡܝ̈ܕܐ ܡܘܕܝ ܡܘܟܪܙ ܠܗ، ܘܡܪܝܡ ܒܬܘܠܬܐ ܩܕܝܫܬܐ ܕܐܟܝ ܡܘܗܒܐ ܠܗ ܡܪܢ. ܐܘ ܡܢܕܝ ܟܠܗ ܐܝܐ ܡܕܒܪܢܘܬܐ، ܝܥܢܝ ܚܕ ܨܘܪܬܐ ܬܪܬܝ ܩܐ ܨܘܪܬܐ تاريخ ܕܡܫܝܚܝܘܬܐ ܒܣܘܪܝܝܐ، ܗܘܐ ܠܗ ܒܠܫܢܐ ܐܬܘܪܝܐ. ܕܪܐ ܕ15. ܐܝ. ܕܪܐ ܕ15. ܘܐܝܬ ܗܘܐ ܠܢ ܓܘ ܛܘܠܢܐ ܕܐܬܘܪ ܚܕ ܐܚܪܢܐ ܫܡܐ ܕܝܗ ܥܬܝܩܐ، ܐܦ ܗܘ ܕܪܐ، ܐܦ ܗܘ 1511 ܝܠܗ ܗܕܟܐ، ܡܢ ܚܕ ܙܘܡܘܬܐ، ܡܬܐ ܙܥܘܪܬܐ، ܐܝܬ ܠܗ ܫܡܐ ܪܒܐ ܓܘܪܐ، ܐܢ ܝܬܘܢ ܫܡܝܥܐ ܠܗ ܒܒܘ̈ܬܐ، ܦܪܫܝܢ. فراشين. ܩܘܪܕܝܐ ܐܡܪܝ ܠܗ ܦܪܫܝܢ، فراشين، ܕܝ ܦܝܫܬܐ ܕܩܘܪܕܝܐ ܝܠܗ. ܐܝܬ ܗܘܐ ܠܢ ܩܫܐ ܡܪܝ ܥܘܓܝ ܕܦܪܫܝܢ. ܐܦ ܗܘ ܟܬܝܒ ܠܗ ܒܐܬܘܪܝܐ. ܐܝܬ ܗܘܐ ܠܢ ܩܫܐ ܗܕܝܢܝ ܕܓܣܐ، ܐܘ ܒܕܪܐ ܕ19، 1800 ܘܟܣܪ، ܐܦ ܗܘ ܟܬܝܒ ܠܗ. ܘܐܝܬ ܗܘܐ ܠܢ ܪܒܢ ܝܘܢܢ، ܐܦ ܗܘ ܟܬܝܒ ܠܗ ܒܐܬܘܪܝܐ، ܐܦ ܗܘ ܬܚܘܡܢܝܐ ܝܗܘܐ. ܘܐܝܬ ܗܘܐ ܠܢ ܫܡܫܐ ܐܘܫܥܢܐ، ܫܡܫܐ ܐܘܫܥܢܐ، ܐܒܪܗܡ، ܐܒܪܡ، ܐܒܪܗܡ، إبراهيم، ܐܦ ܗܘ ܟܬܝܒ ܠܗ ܒܐܬܘܪܝܐ. ܘܚܪܬܐ ܓܘ ܐܠܩܘܫ ܐܝܬ ܗܘܐ ܠܢ ܩܫܐ ܗܘܪܡܙ، ܒܒܐ ܕܩܫܐ ܝܣܪܝܠ ܪܒܐ، ܗܘ ܕܝܠܗ ܒܝܠ 1541، 1611، ܐܦ ܐܢܝ ܟܬܝܒ ܠܗ ܒܐܬܘܪܝܐ. ܐܘܐ ܩܫܐ ܗܘܪܡܙ، ܝܢ ܒܪܘܢܗ ܝܣܪܝܠ، ܚܕ ܐܚܪܢܐ ܩܫܐ ܓܝܘܪܓܝܣ، ܗܪ ܡܢ ܕܗܝ ܒܝܬܘܬܐ، ܗܘܐ ܠܗ ܚܕ ܐܘܢܓܠܝܘܢ، ܐܡܪܝ ܠܗ ܐܘܢܓܠܝܘܢ ܡܦܪܫܐ. ܙܐ ܡܘܢ ܐܡܪ ܠܘܟܘܢ ܐܢܐ ܟܬܝܒ ܠܗ ܗܪ ܐܢ ܡܢܕܝܢ̈ܐ ܕܐܝܬ ܗܘܐ ܠܗ ܐܣܘܪܐ ܒܥܕܬܐ. ܐܘܢܓܠܝܘܢ ܡܦܪܫܐ، ܚܙܝܬܘܢ ܠܥܕܬܐ، ܪܒܐ ܡܢܘܟܘܢ ܒܠܟܐ ܝܕܥܝܬܘܢ، ܪܒܐ ܡܢܘܟܘܢ ܠܐ ܝܕܥܝܬܘܢ، ܡܘܕܝ ܝܠܗ ܐܘܢܓܠܝܘܢ، ܡܘܕܝ ܝܠܗ ܐܘܢܓܠܝܘܢ ܡܦܪܫܐ. ܡܦܪܫܐ ܝܥܢܝ مخصص. مخصص ܩܐ ܦܐܫ ܩܪܝܐ ܓܘ ܪ̈ܙܐ ܩܕܝܫ̈ܐ. ܓܘ ܪ̈ܙܐ ܩܕܝܫ̈ܐ ܠܐ ܫܩܠ ܠܗ ܩܫܐ ܟܠ ܐܘܢܓܠܝܘܢ ܩܪܐ ܠܗ. ܠܐ، ܟܠ ܝܘܡܐ ܐܝܬ ܠܗ ܚܕ ܩܦܠܐܘܢ، ܚܕ paragraph، ܦܐܫ ܩܪܝܐ، ܐܝܬ ܠܗ ܐܣܘܪܐ ܒܕܗܘ ܝܘܡܐ ܡܢ 366 ܝܘܡܬ̈ܐ ܕܚܘܕܪܐ ܕܥܕܬܐ ܕܡܕܢܚܐ. ܐܦ ܗܘ ܐܘܢܓܠܝܘܢ ܦܘܠܛ ܠܗ ܠܫܢܐ ܐܬܘܪܝܐ، ܘܚܪܬܐ، ܕܪܐ ܕ19، 1840، 35، ܐܬܐ ܠܗ ܡܬ ܡܕܢܚܢ̈ܐ، ܡܫܘܪܐ ܠܗ ܦܫܘܩܐ ܐܘܢܓܠܝܘܢ ܓܘ ܐܘܪܡܝ، ܘܦܠܛ ܠܗ ܥܘܢܝܬ̈ܐ ܐܚܪ̈ܢܐ، ܘܦܠܛ ܠܗ ܣܦܪ ܛܒ̈ܐ ܘܡܓܠ̈ܐ، ܘܗܘܐ ܠܗ ܐܢܐ ܫܘܪܝܐ ܒܣܝܡܐ ܩܐ ܣܦܪܝܘܬܐ ܐܬܘܪܝܬܐ ܕܪܝܬܐ. ܐܝܐ ܣܦܪܝܘܬܐ ܐܬܘܪܝܬܐ ܕܪܝܬܐ، ܐܝܐ ܕܝܘܚ ܐܚܢܝ ܐܕܝܘܡ ܟܠܢ ܒܟܬܒܐ ܒܗ ܘܒܩܪܝܐ ܒܗ ܘܓܘ TV ܒܚܙܝܐ ܝܬܘܢ ܠܗ ܘܒܫܡܥܐ ܙܡܪ̈ܐ ܒܗ ܘܩܪܝܐ ܓܘ ܨܠܘܬܐ ܓܘ ܥܕܬܐ، ܐܕܝܐ ܒܩܪܝܐ ܝܘܚ ܥܘܢܝܬܐ ܘܒܕܪܫܐ ܒܠܫܢܐ ܐܬܘܪܝܐ. ܐܝܐ ܣܦܪܝܘܬܐ ܟܠܗ ܦܝܫܐ ܝܠܗ ܟܬܝܒܬܐ ܒܚܕ ܠܫܢܐ ܐܬܘܪܝܐ، ܠܐ ܐܡܪܢ ܕܟܝܐ، ܐܝܢܐ ܐܡܪܢ ܡܛܘܪܐ، ܝܘܡܐ ܩܐ ܝܘܡܐ، ܫܢܬܐ ܩܐ ܫܢܬܐ، ܘܒܣܩܐ ܝܠܗ ܟܠ ܚܕ ܐܩܡܐ ܕܫܢ̈ܐ، 10 ܫܢ̈ܐ، 15 ܫܢ̈ܐ، ܒܘܫ ܒܐܙܠܐ ܝܠܗ ܠܩܕܡܐ. ܗܕܝܐ ܡܨܢ ܐܡܪܢ ܩܐܠܘܟܘܢ ܘܩܐ ܟܠܗ ܥܠܡܐ، ܐܕܝܐ 2015، ܐܝܬܠܢ ܠܫܢܐ ܐܬܘܪܝܐ ܓܡܝܪܐ، ܘܐܝܬܠܢ ܠܟܣܝܩܐ، ܘܐܝܬܠܢ ܬܘܪܨ ܡܡܠܠܐ، ܘܐܝܬܠܢ ܗܘܡܣ̈ܐ، ܘܐܝܬܠܢ ܡܘܫܚܬܐ، ܘܐܝܬܠܢ ܬܐܪܝܟ̈ܐ، ܘܐܝܬܠܢ ܟܠ ܡܢܕܝ ܕܐܝܬܠܗ ܐܡܘ̈ܬܐ ܐܚܪ̈ܢܐ ܒܠܫܢܝܗܝ. ܐܠܐ ܐܝܬܠܢ ܚܕ ܓܗܐ ܚܪܬܐ ܗܪ ܗܘ ܩܛܪܐ ܩܕܡܝܐ. ܣܘܪܬ ܚܕܬܐ ܝܠܗ ܝܢ ܣܘܪܬ ܥܬܝܩܬܐ ܝܠܗ؟ ܣܘܕܐ ܝܠܗ ܝܢ ܠܥܙܐ ܝܠܗ؟ ܣܘܪܝܢܝ ܝܠܗ ܝܢ ܟܠܕܢܝ ܝܠܗ ܝܢ ܠܐ ܝܕܥܢ ܡܘܕܝ ܝܠܗ؟ ܠܐ ܐܚܘܢܝ، ܠܐ، ܠܐ ܝܠܗ ܠܐ ܐܝܐ، ܠܐ ܐܝܐ. ܝܠܗ ܠܫܢܐ ܐܬܘܪܝܐ ܕܚܕ ܥܡܐ ܐܬܘܪܝܐ. ܡܣܘܓܠܐ ܝܠܗ ܓܘ تاريخ ܕܐܡܘ̈ܬܐ ܘܒܚܝܐ ܝܠܗ ܗܠ ܐܕܝܘܡ. ܐܘܐ ܝܠܗ ܪܫܐ، ܐܘܐ ܝܠܗ ܕܢܒܐ. ܐܝ ܚܕ ܩܨܬ ܐܚܪܬܐ ܝܠܗ، ܠܐ ܐܡܪܚ ܠܗ ܠܘܟܘܢ. ܐܢܐ ܐܫܘܪ̈ܝܐ، ܡܘܕܝ ܟܬܝܒ ܠܗ ܐܢܐ ܐܢܫ̈ܐ ܡܒܬܪ ܕܪܐ ܕ19، ܐܝܡܢ ܕܥܒܝܪ ܠܗ ܡܠܦܢܘܬܐ ܓܘ ܡܕܪܫܝܬܐ، ܠܐ ܓܘ ܥܕܬܐ. ܩܝܡ ܠܗ ܒܟܬܒܐ، ܐܝܟ ܕܐܡܝܪܢ، ܗܘܡܣ̈ܐ ܘܡܘܫܚܬܐ ܘܫܘܥܝܬܐ ܘܬܘܪܨ ܡܡܠܠܐ ܘܛܒ̈ܐ ܦܠܝܫ̈ܐ ܦܠܝܫ̈ܐ ܘܩܝܡ ܠܗ ܡܬܪܓܘܡܐ. ܝܥܢܝ ܐܝܬܠܘܟܘܢ ܗܘ شاعر ܐܝܪܢܝܐ، خيام. خيام. رباعيات الخيام، ܩܡ 100 ܫܢ̈ܐ ܡܬܘܪܓܡܝ ܠܗ ܒܢܘܢ̈ܐ ܕܒܒܘ̈ܬܘܟܘܢ، ܠܐ ܒܢܘܢ̈ܘܟܘܢ، ܦܚܠܬܐ، ܒܒܘ̈ܬܘܟܘܢ ܡܬܘܪܓܡܝ ܠܗ ܠܫܢܐ ܐܬܘܪܝܐ. ܗܘ ܦܘܐܝܛܐ، ܗܘ ܡܫܘܚܐ، ܗܘ ܡܚܪܐ ܕܝܬܘ ܡܬܪܓܡ رباعيات الخيام ܠܫܢܐ ܐܬܘܪܝܐ، ܣܘܪܬ، ܣܘܕܝܐ، ܠܥܙܐ، ܠܐ ܝܕܥܢ ܡܘܕܝ، ܚܕܬܐ، ܥܬܝܩܐ، ܠܐ، ܠܫܢܐ ܐܬܘܪܝܐ. ܐܗܐ ܝܠܗ ܚܕ ܡܢܕܝ ܓܢܒܪܐ. ܠܐ ܝܠܗ ܚܕ ܡܢܕܝ ܙܘܠܐ، ܠܐ ܡܢ ܓܒܐ ܕܦܘܠܚܢܐ ܕܐܬܝ ܡܦܠܛܬ ܚܕ ܟܬܒܘܢܐ، ܟܬܒܐ، ܡܘܫܚܬܐ ܕܚܝܡ، ܡܦܠܛܬ ܠܗ ܚܕ ܠܫܢܐ، ܘܠܐ ܡܢ ܓܒܐ ܕܬܚܡܢܬܐ، ܒܣ ܗܘ ܐܢܫܐ ܟܡܐ ܐܝܬ ܗܘܐ ܠܗ ܪܘܚܐ ܕܣܦܪܘܬܐ، ܪܘܚܐ ܕܐܢܫܘܬܐ، ܪܘܚܐ ܕܚܘܒܐ ܕܣܦܪܘܬܐ ܕܩܘܡܐ ܘܕܓܢܗ ܘܕܝܪܬܘܬܗ، ܕܡܦܠܛ ܠܗ ܗܘ ܡܢܕܝ. ܐܢܐ ܢܝܫܝ ܓܘܪܐ ܝܠܗ، ܢܝܫܝ ܓܘܪܐ ܝܠܗ، ܝܥܢܝ ܠܝܬ ܚܕ ܦܘܪܫܢܐ، ܠܐ ܡܨܢ ܐܡܪܢܘܟ، ܐܝܢܐ ܟܒܪ ܐܚܢܝ ܡܬܘܚܡܢ ܬܪܓܡܬܐ ܕرباعيات الخيام ܡܢ ܦܪܣܝܐ ܠܐܬܘܪܝܐ ܡܢ ܩܕܡ ܥܪܒܝܐ. ܝܥܢܝ ܐܝܬ ܗܘܐ ܠܢ ܗܕܟ ܢܦܫܐ ܨܠܝܠܬܐ ܓܘ ܣܦܪܘܬܐ ܐܬܘܪܝܬܐ، ܟܕ ܐܚܢܢ ܡܚܘܓܒܢܐ ܚܕ ܥܡܐ ܙܘܠܐ، ܘܚܕ ܥܡܐ ܠܝܬ ܠܢ ܠܫܢܐ، ܘܠܝܬ ܠܢ ܠܥܙܐ، ܘܠܝܬ ܠܢ ܝܕܥܢ ܡܘ، ܒܠܟܐ ܕܪܒܐ ܓܗ̈ܐ ܒܬܢܝܐ ܝܢܐ ܠܐ ܐܝܐ، ܐܝܢܐ ܐܝܐ ܡܢ ܡܪܥܐ ܕܠܒܢ ܝܠܗ. ܣܒܒ ܐܚܢܢ ܝܕܥܚ ܡܘ ܐܝܬ ܠܢ. ܐܬܝܐ ܝܠܗ ܚܕܟܡܐ ܡܦܪܡܘܢ ܝܠܗ، ܘܫܓܫܠܐ ܝܠܗ ܡܘܚܢ، ܘܕܪܢ ܝܠܗ ܓܘ ܫܟܘܬܐ ܒܓܢܢ. ܐܚܢܢ ܐܕܝܐ ܐܝܬ ܠܢ ܠܟܣܝܩܘܢ ܐܬܘܪܝܐ 25000 ܚܒܪ̈ܢܐ. ܦܠܓܐ ܕܐܢܐ ܚܒܪ̈ܢܐ ܐܢ ܡܬܚ ܠܗ ܡܘܚܢ ܘܡܗܓܚ، ܒܚܙܚ ܠܗ ܚܕ ܪܫܐ ܒܨܠܝܐ ܝܠܗ ܠܫܢܐ ܐܬܘܪܝܐ ܥܬܝܩܐ ܨܨܝܐ. CAD ܘChicago Assyrian Dictionary، ܟܠܗ ܬܡܐ ܦܠܝܛܐ. ܠܝܬ ܠܐ ܓܘ ܣܘܪܝܝܐ ܘܠܐ ܓܘ ܠܥܙܐ ܕܘܟܬܢܝܐ ܘܠܐ ܟܘ ܡܢܕܝ. ܦܝܫܐ ܝܠܗ ܡܘܦܠܚܐ ܟܣܠܢ ܗܠ ܐܕܝܐ. ܚܫܒܚ ܠܗ ܢܘܟܪܝܐ. ܚܕ ܡܢ مشاكل، ܥܠܬܐ، ܥܣܩܘܬܐ ܓܘܪܐ ܕܒܓܢܢ، ܝܢ ܡܢ ܢܘܟܪܝܐ، ܝܢ ܐܚܢܝ ܦܝܫ ܠܢ ܨܒܘܬܐ ܕܢܘܟܪܝܐ، ܩܐ ܫܡܛܬܐ ܕܐܝܩܪܐ ܕܠܫܢܢ ܘܣܦܪܘܬܢ، ܘܩܐ ܫܡܛܬܐ ܕܠܒܝܒܘܬܐ ܘܚܘܒܐ ܘܒܣܝܡܘܬܐ ܕܒܢܘܢܢ ܘܒܢܬܢ ܩܐ ܠܫܢܢ. ܐܢܐ ܚܒܪ̈ܢܐ ܢܘܟܪܝܐ ܝܠܗ، ܐܢܐ ܚܒܪ̈ܢܐ ܩܘܪܕܝܐ ܝܠܗ، ܐܢܐ ܚܒܪ̈ܢܐ ܟܘܪܕܝܐ ܝܠܗ، ܐܢܐ ܚܒܪ̈ܢܐ ܬܘܪܟܝܐ ܝܠܗ، ܐܢܐ ܚܒܪ̈ܢܐ ܥܓܡܝܐ ܝܠܗ. ܠܐ، ܠܐ، ܠܐ ܗܕܟ ܟܠܢܐܝܬ. ܐܢܐ ܒܐܡܪܢ ܠܘܟܘܢ، ܩܐ تاريخ ܒܐܡܪܢ ܠܗ، 90 ܓܘ 100 ܡܢ ܕܐܢ ܚܒܪ̈ܢܐ ܕܗܠ ܩܡ 10 ܫܢ̈ܐ، ܩܡ 5 ܫܢ̈ܐ، 90 ܓܘ 100 ܡܢ ܚܒܪ̈ܢܐ ܕܡܦܠܚܝ ܗܘܘ ܠܗ ܡܢ ܕܘܟܬܐ ܠܕܘܟܬܐ. ܓܘ ܐܘܪܡܝ، ܓܘ ܛܝܪܐ، ܓܘ ܐܠܩܘܫ، ܓܘ ܕܫܬܐ، ܓܘ ܓܒܪ، ܓܘ ܬܪܓܒܪ، ܓܘ ܛܘܪܐ ܕܥܒܕܝܢ. 90 ܓܘ 100 ܡܢ ܕܐܢ ܚܒܪ̈ܢܐ ܕܝܘܚ ܗܝܒܝ ܠܗ ܩܐ ܢܘܟܪܝܐ، ܡܢܕܝ ܕܝܢ ܒܝܗܒܐ ܝܠܗ ܩܐ ܢܘܟܪܝܐ، ܐܕܝܘܡ ܒܚܙܝܐ ܝܘܚ ܠܐ ܐܢܝ ܕܝܢ ܝܠܗ ܢܘܟܪܝܐ. ܕܝܢ ܝܠܗ، ܠܫܢܢ ܝܠܗ. ܩܐ ܛܘܦܣܐ ܡܬܢ ܠܘܟܘܢ ܕܝܠܗ ܐܬܝܐ ܠܒܠܝ، ܐܝܬܠܢ ܚܒܪܐ ܕܪܓܘܫܬܐ. ܕܪܓܘܫܬܐ ܝܥܢܝ ܡܘ؟ ܗܐ، ܕܪܓܘܫܬܐ. ܒܬ ܕܓܙ ܕܗܘ ܡܣܟܢܐ ܕܐܘܓܢ ܡܢܐ، ܒܒܐ ܕܣܘܪܝܢܝܐ، ܡܨܠܐ ܝܠܗ ܚܒܪܐ ܝܬܘܡܐ ܠܚܘܕܝܐ ܕܪܓܘܫܬܐ، ܩܪܐ ܠܗ المذود، المهد، ܝܠܗ ܒܝܕܥܝܐ ܡܘܕܝ. ܠܐ، ܘܐܚܟܝ ܚܒܪܐ ܚܘܕܐ ܝܠܗ. ܠܫܢܐ ܐܬܘܪܝܐ ܐܝܟ ܠܫܢܐ ܫܡܝܐ ܝܠܗ ܠܫܢܐ ܣܘܪܥܦܝܐ. ܝܥܢܝ ܒܥܪܒܝ ܐܡܪܚ ܠܗ اشتقاقي، ܪܒܝ ܣܘܙܢ ܒܠܟܐ ܡܡܛܐ ܠܗ. ܝܥܢܝ ܒܫܩܠܬ ܡܠܬܐ، 70، 80 ܓܘ 100 ܡܢܗ ܡܠܬܐ verb ܠܐ؟ ܗܐ، ܝܠܗ ܬܠܬܐ ܐܬܘܬ̈ܐ، ܘܚܪܬܐ ܒܫܩܠܬ ܡܢܗ ܕܝܗ ܫܡܢ̈ܐ ܘܣܘܪܥܦ̈ܐ، ܘܒܙܐ ܫܫܠܬܐ ܕܣܘܪܥܦ̈ܐ ܪܒܐ ܝܪܝܟܬܐ. ܠܐ؟ ܐܘ ܡܠܬܐ، ܐܘ ܚܒܪܐ ܕܕܪܓܘܫܬܐ، ܟܕ ܠܝܬ ܠܗ ܡܠܬܐ ܓܘ ܣܘܪܝܢܝ، سريانية، ܟܣ ܐܘܓܢ ܡܢܐ، ܟܣ ܬܐܘܡܐ ܐܘܕܘ. ܠܝܬ ܠܗ ܡܠܬܐ. ܪܒܐ ܣܢܝܐ ܝܠܗ ܚܕ ܒܕ ܐܬܐ ܕܐܡܪ ܗܘ عجمي ܝܠܗ ܗܘ ܚܒܪܐ، ܢܘܟܪܝܐ ܝܠܗ، ܡܘܕܝ ܝܠܗ ܕܪܓܘܫܬܐ، ܡܐܝܟܐ ܝܠܗ، ܕܘܕܝܐ ܝܠܗ، ܝܢ ܩܡ ܕܝ ܐܚܪܢܐ ܝܠܗ. ܐܝܢܐ ܒܕ ܐܬܝ ܟܣ ܚܕܟܡܐ ܐܢܫ̈ܐ ܦܫܝܛܐ، ܚܝܢ̈ܐ ܓܘ ܕܐܢܐ ܛܘܠܢ̈ܐ ܕܐܬܘܪ، ܡܣܟܢ̈ܐ، ܐܟܠܐ ܕܒܠܘܛܐ ܨܘܨܝܢ̈ܐ، ܘܐܝܬ ܗܘܐ ܠܗ ܠܒܐ ܫܚܝܢܐ ܩܐ ܐܢܫܘܬܐ، ܩܐ ܚܝܘܬܐ. ܒܐܬܝܐ ܝܠܗ ܚܕ ܡܣܟܢܐ، ܒܙܡܪܐ ܝܠܗ ܚܕ ܒܢܕܐ ܕܪܘܐ، ܒܐܡܪܐ ܗܘܠܗ ܝܬܝܒܬܐ ܥܠ ܕܘܫܐ، ܒܪܫ ܕܘܫܐ، ܒܐܝܕܐ ܕܝܡܢܐ ܡܢܩܘܫܐ، ܘܒܐܩܠܐ ܕܟܦܐ ܡܕܪܓܘܫܐ. ܕܪܓܘܫܐ ܡܘܕܝ ܝܠܗ ܠܐܟܐ؟ ܫܩܠܐ ܝܠܗ ܐܝܟܢܝܘܬܐ، ܩܢܘܡܝܘܬܐ ܕܚܠܦܫܡܐ، ܠܐ ܚܠܦܫܡܐ، ܝܥܢܝ ܒܥܪܒܝ ܐܡܪܝ ܠܗ مصدر. مصدر. ܐܝܓܗ ܕܐܝܬܠܘܟ مصدر، source. ܠܐ، مصدر ܠܐ ܝܠܗ source. ܐܝܓܗ ܕܐܝܬܠܘܟ مصدر، ܝܥܢܝ ܡܥܢܝܐ ܐܝܬܠܘܟ ܡܠܬܐ، ܐܝܬܠܘܟ فعل مليون بالمية. ܝܥܢܝ ܡܩܛܘܠܐ. ܐܢ ܠܝܬܠܘܟ قاتل، ܠܐ ܐܬܝܐ ܡܩܛܘܠܐ. ܓܢܒܐ، ܓܢܒܐ، ܐܢ ܠܝܬܠܘܟ ܓܢܒ، ܠܐ ܐܬܝܐ ܓܢܒܐ. ܐܢ ܠܝܬܠܘܟ ܡܕܪܓܫ، ܡܕܪܓܘܫܐ، ܠܐ ܐܬܝܐ ܡܕܪܓܘܫܐ. ܐܝܬܠܘܟ ܡܕܪܓܫ. ܐܝܕܢ ܠܐܟܐ ܠܐܝܟܐ ܡܛܐ ܠܢ؟ ܡܛܐ ܠܢ ܓܘ ܠܫܢܐ ܐܬܘܪܝܐ ܩܕ ܐܚܢܝ ܐܝܬ ܗܘܐ ܠܢ ܒܚܕ ܝܘܡܐ ܚܕ ܡܠܬܐ ܪܒܝܥܝܐ ܕܐܬܘܬ̈ܐ، ܐܪܒܥ حروف، ܡܕܪܓܫ، ܘܡܢܗ ܐܬܐ ܠܗ ܡܕܪܓܘܫܐ، ܘܡܢܗ ܦܝܫ ܠܗ ܫܩܝܠܬܐ ܕܪܓܘܫܬܐ، ܘܫܡܐ ܝܬܘܡܐ ܕܝܠܗ ܦܝܫܐ ܓܘ ܕܐܝܐ سريانية العظيمة. ܕܟܠ ܡܢܕܝ ܒܥܝܚ ܥܒܕܚ ܣܘܪܝܢܝ، ܣܘܪܝܢܝ، ܣܘܪܝܢܝ. ܫܩܠ ܠܗ ܫܡܢ، ܫܩܠ ܠܗ ܫܘܗܪܢ، ܫܩܠ ܠܗ تاريخن. أمة السريان، وطن السريان، إله السريان، أدب السريان. ܝܒܐ خفوا شوية، ܨܠܘܚܐ ܕܟܢܝܚܐ ܢܝܚ. ܦܘܠܟܘ، ܦܘܠܟܘ، ܐܡܪܝ ܝܘܓܘܣܠܒܝܢ. ܒܣ ܗܘ ܚܒܪܐ ܝܕܥܢ ܒܝܘܓܘܣܠܒܝ. ܦܘܠܟܘ ܝܥܢܝ ܢܝܚ. ܐܝ، ܦܢܕܚܘ. ܐܘ ܡܬܠܐ ܠܘܟܘܢ ܚܕ ܡܬܠܐ، ܘܕܡܠܘܟܘܢ ܚܕ ܡܢܕܝ ܐܚܪܢܐ، ܒܣ ܠܫܢܘܟܘܢ، ܐܚܢܝ ܣܦܪܝܘܬܐ ܝܠܗ، ܐܝܢܐ ܣܦܪܝܘܬܐ ܐܣܝܪܬܐ ܒܠܫܢܐ ܝܠܗ، ܠܐ ܡܨܬ ܡܨܘܬܬ ܒܣܦܪܝܘܬܐ ܐܢ ܠܐ ܗܘܐ ܠܘܟ ܠܫܢܐ. ܠܐ؟ ܐܝ، ܡܢ ܚܕ ܡܬܠܐ ܐܚܪܢܐ. ܒܙܐ ܫܩܠܬ ܠܗ ܐܘܓܢ ܡܢܐ، قاموس السرياني، ܕܝܠܗ ܐܕܝܐ ܒܘܫ ܡܦܠܚܐ ܓܘ ܡܕܢܚܐ، ܡܣܒܒ ܗܘ ܝܠܗ سرياني عربي. ܘܐܚܢܝ ܟܠܢ ܡܪܕܘܬܢ ܕܥܪܒܝܐ ܝܠܗ ܓܘ ܡܕܢܚܐ ܓܘܢܐܝܬ. ܫܩܠܬ ܠܗ قاموس ܐܘܓܢ ܡܢܐ، ܚܙܝܬ ܟܡܐ ܡܠ̈ܐ، ܟܡܐ verbs ܐܝܬܠܘܟ ܪܒܝܥܝܐ. ܠܐ ܦܠܛܝ ܠܘܟ ܐܡܐ. ܐܡܐ ܠܐ ܦܠܛܝ. ܡܙܝܘܕܢ ܠܗ. ܠܐ ܦܠܛܝ ܐܡܐ. ܐܝܢܐ ܕܐܬܬ ܠܠܟܣܝܩܘܢ ܐܬܘܪܝܐ ܕܪܝܐ، ܒܚܙܝܬ ܐܝܬܠܘܟ ܩܘܪܒܐ ܠ700 ܒܘܫ ܙܘܕܐ ܡܠ̈ܐ ܪܒܝܥܝܬ̈ܐ. ܘܐܝܬܠܘܟ ܡܠ̈ܐ أفعال، verbs، ܬܠܝܬܝܐ ܡܨܬ ܥܒܕܬ ܠܗ ܪܒܝܥܝܐ ܓܘ ܠܫܢܐ ܐܬܘܪܝܐ. ܩܐ ܛܘܦܣܐ، ܕܒܩ ܒܒܝܬ، ܕܒܩ موجود ܝܠܗ ܓܘ قاموس السرياني، ܐܝܬ ܓܘ قاموس السرياني. ܐܝܢܐ ܠܝܬ ܡܕܒܩ. ܐܝܢܐ ܓܘ ܐܬܘܪܝܐ ܐܝܬܠܘܟ ܡܕܒܩ. ܩܐ ܛܘܦܣܐ، ܢܒܚ بمعنى ينبح. ܬܐ ܚܕ ܐܢܫܐ ܓܠܓܐ، ܝܢ ܬܐ ܚܕ ܟܠܒܐ ܐܡܪܝ ܠܗ ܢܒܚ، ܠܐ؟ ܟܠܒܐ ܣܪܝܩܐ. ܐܝܢܐ ܛܠܝܥܝܐ ܐܡܪܝ ܗܘܘ، ܠܐ ܡܟܪܒܬ ܠܝ ܬܐܠܝ ܡܢܒܚܢ ܒܒܘܟ. ܡܢܒܘܚܐ. ܚܙܝ، ܡܥܢܝܐ ܡܘܕܝ ܝܠܗ؟ ܡܥܢܝܐ ܐܘܐ ܣܘܪܝܢܝ ܕܐܝܬ ܚܕ ܒܩܠܚ ܒܕܝܗ، ܐܘܢ ܓܢܒܪܐ ܝܠܗ، ܐܝܢܐ ܐܝܬ ܚܕ ܐܚܪܢܐ ܐܬܘܪܝܐ ܫܒܝܩܐ ܬܡܗܐ ܬܘܣ ܬܝܒܬܐ ܐܠܗ ܒܘܫ ܓܢܒܪܐ ܝܠܗ. ܣܒܒ ܐܘܐ ܐܝܬ ܓܘܗ ܢܒܚ، ܐܘܐ ܐܝܬ ܓܘܗ ܡܢܒܚ. ܦܚܠܬ. ܦܚܠܬ. ܐܝܐ ܣܦܪܝܘܬܐ ܐܬܘܪܝܬܐ ܕܪܝܬܐ، ܕܝܘܚ ܡܨܘܘܬܐ ܒܣܐ، ܕܪܒܐ ܡܢܢ ܠܝܬܠܢ ܢܣܝܘܢܐ ܐܒܗ ܘܠܝܬܠܢ ܠܒܝܒܘܬܐ ܐܒܗ، ܒܚܙܝܬ ܪܒܐ ܓܗ̈ܐ ܦܝܫܚ ܟܝܕܐ ܕܘܟܢ̈ܐ، ܐܢܐ ܪܒܝܬܐ ܣܘܙܢ، ܚܘܠܡܢ̈ܐ ܐܚܪ̈ܢܐ ܓܘ ܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ، ܒܥܝ ܡܫܘܬܦܚ ܒܚܕ ܡܡܠܠܐ ܒܕܐ ܡܫܘܚܬܐ، ܡܘ ܒܐܡܪܚ ܠܗ؟ ܐܡܪܚ ܐܚܢܢ ܒܐܬܚ، ܐܝܢܐ ܠܐ ܡܠܝܬܘ، ܘܗܕܝܐ ܒܗܘܚ ܥܡ ܚܒܪܐ ܣܘܪܝܝܐ ܕܩܪܐ ܠܢ ܡܫܘܚܬܐ. ܠܐ ܐܚܘܢܝ، ܠܐ، ܐܢܐ ܠܐ ܝܘܢ ܣܘܪܝܝܐ. ܚܠܝ ܠܒܘܟ، ܥܒܘܕ ܨܦܝܘܬܐ ܡܢܝ. ܐܢܐ ܠܐ ܝܘܢ ܣܘܪܝܝܐ، ܐܢܐ ܝܕܥܢ ܫܡܝ ܘܝܕܥܢ ܒܒܝ ܘܝܕܥܢ ܠܫܢܝ. ܕܠܘܟ، شاعر السرياني. شاعر السرياني ܡܘܕܝ ܝܠܗ، ܡܢܝ ܝܠܗ؟ ܗܘ ܝܠܗ ܗܘ ܐܢܫܐ ܕܟܬܒ باللغة السريانية؟ ܟܬܒ ܒܠܫܢܐ ܣܘܪܝܝܐ؟ ܐܢ ܐܡܪܬ ܠܝ ܐܝ، ܒܐܡܪܢܘܟ ܠܐ. ܡܣܒܒ ܐܘܐ ܡܢܕܝ ܕܝܘܚ ܐܕܝܐ ܒܩܪܝܐ ܠܗ ܒܟܬܒܐ ܠܗ، ܠܐ ܝܠܗ ܣܘܪܝܢܝ ܟܠܢܐܝܬ. ܐܚܢܝ ܝܘܚ ܒܟܚܚܐ ܠܓܢܢ، ܘܟܚܚܐ ܠܐܢܫ̈ܐ ܐܚܪ̈ܢܐ، ܕܐܢ ܕܠܐ ܝܕܥܝ ܡܘܕܝ ܝܠܗ ܦܘܪܫܢܐ ܒܝܠ ܣܘܪܝܢܝ ܘܠܐܫܘܪܝ، ܘܗܘܚ ܡܕܓܘܠܐ ܩܐ ܒܝܬ ܨܘܒܝ̈ܐ ܘܐܢܫ̈ܐ ܝܠܝܦ̈ܐ ܓܘ ܡܥܪܒܐ ܘܝܨܘܦ̈ܐ، ܝܕܥܝ ܡܘܕܝ ܝܠܗ ܠܫܢܐ ܣܘܪܝܝܐ ܘܟܡܐ ܝܠܗ ܬܚܘܡܐ ܕܝܗ ܘܡܘ ܝܠܗ ܬܘܪܨ ܡܡܠܠܐ ܕܝܗ، ܘܝܕܥܝ ܠܫܢܐ ܐܬܘܪܝܐ ܡܘܕܝ ܝܠܗ. ܒܕܟ، ܝܥܢܝ ܥܒܕܚ ܚܕ ܓܘܢܚܐ ܕܠܐ ܒܟܕܢ، الصحافة السريانية. ܗܕܝܐ ܐܝܬܠܢ ܓܘ عراق ܐܚܢܝ عيد الصحافة السريانية. ܚܕ ܓܗܐ ܐܚܪܬܐ ܒܩܪܚ ܡܘܕܝ ܝܠܗ صحافة سريانية. ܝܠܗ ܐܬܝܬ ܠܗ ܟܬܝܒܬܐ ܒܣܘܪܝܢܝ، ܐܢ ܝܠܗ ܐܝܢ، ܐܡܪܚ ܚܕ ܕܘܓܠܐ ܓܘܪܐ ܝܠܗ، ܠܝܬܠܢ ܐܕܝܘܡ ܐܚܢܝ صحافة مترجم ܠܥܪܒܝܬܐ، ܓܠܝܘܢܝܘܬܐ ܩܪܚ ܠܗ. ܗܐ، ܡܬܪܓܡܘܢܐ ܩܕ ܚܬܘ̈ܬܢ ܐܚܘܢܘ̈ܬܢ ܝܕܥܝ ܠܗ. صحافة سريانية، ܐܚܢܝ ܠܝܬܠܢ ܐܕܝܘܡ ܓܘ ܥܠܡܐ، ܠܝܬܠܢ ܓܘ ܥܠܡܐ ܟܠܗ ܚܕܐ جريدة، ܣܦܪ ܛܒ̈ܐ ܝܘܡܝܐ ܝܢ ܝܪܚܝܐ، ܟܠܗ ܟܬܝܒܐ ܒܠܫܢܐ ܣܘܪܝܝܐ. ܐܢ ܟܬܒܚ ܠܗ ܒܐܬܘܪܝܐ ܘܒܐܡܪܚ ܗܘ ܣܘܪܝܢܝ ܝܠܗ، ܝܥܢܝ ܝܘܚ ܡܕܓܘܠܐ ܐܝܬܠܗ ܝܘܠܦܢܐ، ܘܡܕܓܘܠܐ ܩܐ ܐܢܫ̈ܐ ܕܐܢ ܕܠܐ ܝܕܥܝ، ܘܐܢܫ̈ܐ ܐܢ ܕܝܕܥܝ، ܓܚܟܝ ܠܢ ܒܗܘܚ ܚܕܟܡܐ ܐܢܫ̈ܐ ܒܨܘܪ̈ܐ ܒܩܕܪܐ ܓܘ ܥܝܢܝܗܝ. ܦܠܚ ܠܗ ܥܠܬܐ ܕܟܠܗ ܥܠܬܐ. ܐܟܐ ܝܠܗ ܩܛܪܐ ܕܟܠܗ ܩܛܪܐ. ܐܝܡܢ ܕܐܚܢܝ ܦܪܩܚ ܡܢ ܕܐܘܐ ܩܛܪܐ، ܗܝܓܗ ܒܗܘܐ ܠܢ ܠܒܝܒܘܬܐ، ܘܒܗܘܐ ܠܢ ܘܠܝܬܐ، واجب ܩܕ ܐܚܢܢ ܐܡܪܚ ܩܐ ܕܘܢܝܐ ܐܝܬܠܢ ܠܫܢܐ ܐܬܘܪܝܐ، ܐܝܬܠܢ ܣܦܪܝܘܬܐ ܐܬܘܪܝܬܐ، ܐܝܬܠܢ ܟܬܒ̈ܐ ܐܬܘܪܝܐ، ܐܝܬܠܢ ܡܚܘܪ̈ܐ ܐܬܘܪܝܐ، ܐܝܬܠܢ ܟܬܒ̈ܐ ܕܗܘܡܣ̈ܐ ܐܬܘܪܝܐ، ܐܝܬܠܢ ܟܬܒ̈ܐ ܕܕܘܪܟܝܬܐ ܘܨܠܘܬܐ ܐܬܘܪܝܐ، ܐܝܬܠܢ ܟܬܒ̈ܐ ܕܬܐܪܝܟܐ ܐܬܘܪܝܐ. ܠܫܢܐ ܝܠܗ ܕܥܡܐ. ܐܢ ܠܝܬ ܥܡܐ ܠܝܬ ܠܫܢܐ. ܐܢ ܠܝܬ ܥܡܐ ܠܝܬ ܠܫܢܐ. ܐܢ ܠܝܬ ܥܡܐ ܠܝܬ ܠܫܢܐ. ܐܢ ܐܚܢܢ ܠܝܬܠܢ ܠܫܢܐ ܐܬܘܪܝܐ، ܒܣ ܠܝܬܠܢ ܐܬܘܪ̈ܝܐ. ܬܡܐ ܡܘ ܝܠܗ ܒܠܐ؟ ܒܣ ܕܫܡܢܢ ܐܝܐ ܒܥܝ ܦܪܩܝ ܠܢ ܡܢ ܐܬܘܪܝܘܬܢ. ܒܥܝ ܐܡܪܝ ܐܚܬܘܢ ܝܬܘܢ أمة السريان. ܐܝܐ أمة السريان ܐܝܟܐ ܗܘܐ ܘܡܐܝܟܐ ܐܬܐ ܠܗ ܘܐܝܟܐ ܦܠܛ ܠܗ ܠܐ ܝܕܥܢ. ܐܢܐ ܒܓܢܝ ܠܐ ܝܕܥܢ، ܐܚܬܘܢ ܒܠܟܐ ܝܕܥܝܬܘܢ ܠܐ ܝܕܥܢ، ܒܠܟܐ ܐܢ ܕܝܠܗ ܫܡܘܥܐ ܝܕܥܝ ܠܐ ܝܕܥܢ. ܒܬ ܐܬܐ ܕܐܡܪܘܟ حمورابي، الملك السرياني حمورابي. ܝܥܢܝ ܐܘܐ ܕܘܓܠܐ ܕܘܩܢܐ ܕܚܡܪܐ ܠܐ ܟܠܐ. ܐܝ، ܝܥܢܝ، ܗܘܠܗ ܚܕ ܟܬܝܒܐ ܠܗ ܚܕ ܟܬܒܐ، ܡܪܐ سرجون الأكدي، سرجون الأكدي، الملك الكلداني سرجون الأكدي. ܘܟܬܝܒܐ ܚܕ ܐܫܬܐ ܫܒܥܐ ܦܬܘܬ̈ܐ ܒܣ ܕܝܗ. ܚܕ ܚܒܪܐ ܐܬܐ ܠܗ ܠܫܡܫܐ، ܐܡܝܪܗ ܪܒܝ ܩܪܝ ܠܗ، ܩܪܝ ܠܗ، ܚܙܝ ܗܘ ܡܘ ܝܠܗ ܟܬܝܒܐ ܒܣ ܣܪܓܘܢ ܐܟܕܝܐ. ܡܢ ܩܕܡ ܩܪܢ ܠܗ، ܐܡܝܪܗ ܐܚܘܢܝ، ܐܢܐ ܘܐܗܬ ܘܣܝܡܘ ܦܪܦܘܠܐ ܘܡܠܦܢ̈ܐ ܐܚܪ̈ܢܐ ܓܘ ܕܘܢܝܐ ܟܠܗ، ܠܐ ܡܨܚ ܡܙܝܕܚ ܘܡܒܨܪܚ ܡܢ ܡܢܕܝ ܕܝܠܗ ܡܛܝܐ ܠܐܝܕܢ ܡܢ ܐܬܪ̈ܐ، ܩܪܝܢܐ ܕܐܬܪ̈ܐ، archaeology، ܡܙܝܕܐ ܕܡܘܕܝ؟ ܦܬܓܡܐ، ܐܬܝ ܒܐܡܪܬ ܠܗ ܚܕ ܦܨܠܐ، ܐܢܐ ܒܐܡܪܢ ܚܕ ܦܨܠܐ ܐܚܪܢܐ، ܐܝܢܐ ܬܫܪܪܬܐ، ܡܢܕܝ ܫܪܝܪܐ ܐܘܢ ܝܠܗ، ܣܒܒ ܗܘ ܝܠܗ ܡܛܝܐ ܠܢ ܡܢ ܨܨܐ ܘܡܢ ܛܒ̈ܐ ܥܬܝܩ̈ܐ. ܗܝܓܗ بدل ما ܟܫܚܬ ܠܝ ܐܢܐ ܩܪܢ ܐܢܐ 10، 15 ܦܬܘܬ̈ܐ، ܕܐܘܐ ܡܝܩܪܐ ܕܝܠܗ ܐܡܝܪܗ الملك الكلداني سرجون الأكدي، ܐܢܐ ܒܐܡܪܢ ܚܕ ܡܢܕܝ، ܐܡܝܪܝ ܒܣ ܫܩܘܠ ܠܗ كلمة كلداني، ܗܪ ܦܐܫ ܗܘ سرجون الأكدي، ܗܘ ܦܐܫ ܗܪ ܗܘ ܕܝܕܥܬ ܠܗ ܐܬܝ ܘܝܕܥܢ ܐܢܐ ܘܝܕܥ ܠܗ ܥܠܡܐ ܟܠܗ. ܡܙܕܚ. ܦܐ ܗܪ ܕܚܠܐ. ܫܩܘܠ ܠܗ كلمة سريانية ܡܢ صحافة. ܦܝܫܐ صحافة آشورية. ܐܢܐ ܠܐ ܝܕܥܢ ܩܡܘܕܝ ܝܠܗ ܦܝܫܐ سريانية. ܐܝܬܠܢ ܚܕ ܥܠܬܐ ܓܘܪܬܐ ܠܐܟܐ. ܡܗܕܟ ܣܦܪܝܘܬܢ ܐܬܘܪܝܬܐ ܐܕܝܘܡ ܠܐ ܝܠܗ ܣܢܝܩܬܐ ܩܕ ܐܚܟܝ ܟܬܒܚ ܠܗ ܘܡܙܝܕܚ ܠܗ. ܠܐ ܣܢܝܩܬܐ ܝܠܗ ܩܕ ܡܦܪܡܚ ܠܗ ܐܢܫ̈ܢ ܢܘܟܪ̈ܝܐ ܘܐܦ ܓܢܢ. ܐܚܢܝ ܝܘܚ ܐܘܡܬܐ ܐܬܘܪܝܬܐ ܘܐܝܐ ܝܠܗ ܣܦܪܝܘܬܐ ܕܝܢ، ܘܝܠܗ ܕܡܘܚܢ، ܘܝܠܗ ܕܠܫܢܢ، ܘܝܠܗ ܕܬܚܡܢܬܢ، ܘܝܠܗ ܕܩܢܝܢ، ܘܠܐ ܝܠܗ ܕܚܕ ܡܢܕܝ ܐܚܪܢܐ. ܘܕܒܥܐ ܚܕ ܡܢܕܝ ܐܚܪܢܐ ܙܘܕܐ ܡܢ ܕܐܘܐ، ܐܝܟ ܕܐܡܪܝ ܐܚܘܢܘ̈ܬܢ ܒܢܝ̈ ܐܝܪܢ، ܐܬܘܪ̈ܝܐ ܚܒܝܒ̈ܐ ܒܢܝ̈ ܐܝܪܢ، حبس ܝܠܗ. ܝܥܢܝ ܒܛܝܠܐ ܝܠܗ. ܟܠ ܡܢܕܝ ܕܝܠܗ ܒܪܝܐ ܡܢ ܕܐܘܐ، ܗܘ ܒܛܝܠܐ ܝܠܗ، ܠܚܕܟܡܐ ܢܝܫ̈ܐ ܬܠܘܚܐ ܝܠܗ. ܐܬܚ ܚܕ ܢܘܩܙܐ ܐܚܪܢܐ ܙܘܪܐ ܕܝܗܒܚ ܠܗ ܡܝܩܪܘܬܘܟܘܢ، ܡܝܩܪܘܬܐ ܕܫܡܘܥ̈ܐ ܐܝܟܐ ܕܝܠܗ ܘܚܙܝܢ̈ܐ ܐܝܟܐ ܕܝܠܗ، ܠܩܛܪܐ ܕܐܠܦ ܒܝܬ. ܐܢܐ ܐܬܘ̈ܬܐ ܕܐܠܦ ܒܝܬ سرياني، لا، هذا خط سرياني. ܐܘ، ܩܡܘܕܝ ܝܠܗ ܗܘ سرياني؟ ܡܢܝ ܐܡܪ ܠܗ ܐܘܐ خط سرياني؟ ܡܢܝ ܐܡܪ ܠܗ ܐܘܐ خط سرياني؟ ܐܘܐ خط، ܐܝ ܟܬܒܬܐ، ܐܝ ܐܠܦ ܒܝܬ، ܦܠܝܛܬܐ ܝܠܗ 100، 150 ܫܢ̈ܐ ܡܩܕܡ ܡܘܠܕܐ، ܘܗܠ 100 ܫܢ̈ܐ ܡܒܬܪ ܡܘܠܕܐ ܫܩܝܠܬܐ ܝܠܗ ܐܘܐ ܐܣܟܝܡܐ، ܝܥܢܝ ܐܝܐ صيغة، ܐܝܐ ܨܘܪܬܐ، ܐܝܐ ܐܝܟܢܝܘܬܐ. ܐܢܐ ܒܩܪܢ ܡܢܘܟܘܢ ܘܡܢ ܟܠ ܚܙܝܢ̈ܐ ܘܫܡܘܥ̈ܐ، ܡܢܝ ܡܦܠܛ ܚܕ ܡܢܕܝ ܚܕܬܐ؟ ܡܢܝ ܡܦܠܛ ܠܗ؟ ܝܥܢܝ ܐܝܢܝ ܡܬܪܨ ܚܕ ܡܢܕܝ ܚܕܬܐ؟ ܐܘ ܕܝܠܗ ܣܢܝܩܐ ܠܗ، ܝܢ ܐܘ ܕܠܐ ܝܠܗ ܣܢܝܩܐ ܠܗ؟ ܐܢܐ ܣܢܝܩܐ ܠܘܪܩܐ. ܐܢܐ ܡܬܚܡܢܢ ܡܬܪܨܢ ܘܪܩܐ. ܐܢܬ ܣܢܝܩܐ ܠܒܝܫܬܐ، ܐܢܬ ܡܬܚܡܢܬ ܡܬܪܨܬ ܙܪܥܬ ܟܬܢܐ، ܘܗܘ ܟܬܢܐ ܕܐܙܠܬ ܠܗ ܘܙܩܪܬ ܠܗ ܩܕ ܥܒܕܬ ܠܘܟ ܠܒܝܫܬܐ، ܗܐ؟ ܗܘ ܐܚܪܢܐ ܣܢܝܩܐ ܝܠܗ ܠܡܝܐ، ܫܬܐ ܠܗ ܕܗܘܐ ܨܦܝܐ، ܡܬܪܨ ܕܪܡܢܢ̈ܐ ܕܪܐ ܠܗ ܓܘ ܡܝܐ ܩܕ ܗܘܐ ܨܦܝܐ، ܩܕ ܡܫܬܐ ܠܗ ܠܒܢܘܢ̈ܐ ܩܕ ܠܐ ܡܪܥܝ. ܐܝܢܝ ܐܝܬ ܗܘܐ ܒܘܫ ܙܘܕܐ ܡܢ ܐܬܘܪ̈ܝܐ ܣܢܝܩܐ ܡܦܠܛ ܗܘܐ ܚܕ ܛܟܣܐ ܕܟܬܒܬܐ ܦܫܝܛܐ ܘܚܫܝܚܐ ܕܠܫܢܢ، ܡܢ ܓܒܐ ܕܟܬܒܬ ܨܨܝܐ، ܘܠܨܨܝܐ ܠܐ ܡܨܬ ܟܬܒܬ ܠܗ ܠܘܪܩܐ، ܘܠܐ ܡܨܬ ܟܬܒܬ ܠܗ ܒܦܫܝܛܘܬܐ ܠܓܠܕܐ، ܐܝ ܟܬܒܝ ܗܘܘ ܠܗ، ܐܝܢܐ ܠܐ ܦܝܫ ܗܘܐ. ܐܝܢܝ ܒܣܢܝܩܐ ܝܠܗ ܡܛܘܪ ܠܗ ܠܫܢܐ ܘܥܒܕ ܠܗ ܦܫܝܛܐ ܩܐ ܟܬܒܬܐ، ܘܕܝܠܗ ܣܢܝܩܐ ܠܗ، ܝܢ ܚܕ ܒܕܘܝܐ ܘܫܠܘܚܝܐ ܩܢܝܐ ܕܓܘܡܠܐ ܘܓܘ ܟܘܝܢܐ، أكيد ܘܕܝܠܗ ܣܢܝܩܐ ܠܫܢܐ، ܗܘ ܒܥܐ ܠܫܢܐ. والله ܡܦܠܛ ܠܗ ܐܪܡܝܐ ܐܠܦ ܒܝܬ ܓܡܠ. والله آباء ܕܝܢ السريان النبطيين ܡܦܠܛ ܠܗ ܐܠܦ أبجدية. والله ܠܐ ܝܠܗ ܗܕܟ. والله كذبة كبيرة ܝܠܗ. ܕܘܓܠܐ ܓܘܪܐ ܝܠܗ ܦܘܢܐ. ܐܝܬܠܢ 10 ܬܚܡܢܝܬ̈ܐ. اختراع ܡܦܠܛܬܐ ܕܐܠܦ ܒܝܬ ܓܡܠ. 10 ܝܠܗ. ܚܕܟܡܐ ܐܡܪܝ ܡܦܠܛܐ ܠܗ فينيقيين، ܚܕܟܡܐ ܐܡܪܝ ܡܦܠܛܐ ܠܗ ܓܘ سوريا جماعة أوغاريت، ܘܚܕܟܡܐ ܐܡܪܝ ܡܦܠܛܐ ܠܗ ܡܨܪ̈ܝܐ، ܘܚܕܟܡܐ ܐܡܪܝ ܐܬܐ ܠܗ نبطيين، ܐܢܐ ܕܝܠܗ ܓܘ منطقة تدمر ܘܡܢ تدمر، ܘܐܝܬܠܢ نظرية ܚܕܟܡܐ ܐܡܪܝ عراقيين ܝܠܗ قدماء ܝܠܗ ܡܦܠܛܐ ܠܗ. ܐܢܐ ܒܐܡܪܢ ܠܘܟܘܢ ܐܬܘܪ̈ܝܐ ܝܠܗ ܡܦܠܛܐ ܠܗ. ܐܬܘܪ̈ܝܐ ܝܠܗ، ܥܝܪܩܝܐ ܝܠܗ، ܠܐ ܐܝ عراق ܕܐܕܝܘܡ عراق ܐܝ ܓܘܪܬܐ. ܠܐ ܐܝ عراق ܕܐܕܝܘܡ ܕܡܛܝ ܠܗ ܡܛܘܪܣܐ ܠܐܢܓܠܣܢܝ̈ܐ ܒܫܢܬܐ ܕ20 ܘ21 ܘܗܠ 26. ܐܬܘܪ̈ܝܐ ܝܠܗ، ܩܡܘ؟ ܘܬܪܝ ܣܒܒ̈ܐ، ܐܝܟ ܕܐܡܝܪܢ ܚܕ ܡܢܝܗܝ ܐܡܝܪܢ ܩܕܡ ܐܕܝܐ، ܘܕܝܠܗ ܣܢܝܩܐ، ܗܘ ܡܛܪܨ ܠܗ ܡܢܕܝ. ܕܬܪܝ ܐܝܬܠܢ ܚܕܐ ܬܚܘܝܬܐ ܪܒܐ ܩܘܝܬܐ. ܟܠܗ ܡܠܦܢ̈ܐ، ܟܠܗ ܝܠܝܦ̈ܐ ܕܥܠܡܐ، ܒܐܡܪܐ ܝܠܗ ܗܠ ܐܕܝܘܡ ܩܕ ܟܬܒܬܐ ܦܠܛ ܠܗ ܡܢ ܐܬܪܐ ܕܒܒܠ ܘܐܬܘܪ ܘܐܟܕ ܘܫܘܡܪ، ܝܥܢܝ ܒܝܬ ܢܗܪܝܢ، ܝܥܢܝ بلاد الرافدين، ܘܩܐ ܟܠܗ ܥܠܡܐ، ܙܠܗ ܠܡܕܢܚܐ ܘܙܠܗ ܠܡܥܪܒܐ. ܐܝܬ ܚܕ ܡܢܕܝ ܐܚܪܢܐ ܦܠܝܛܐ ܒܗܦܟܐ ܕܐܘܐ عكس هذا؟ ܦܘܢܝܐ ܝܠܗ ܠܐ. ܩܪܝܐ ܝܬܘܢ، ܫܡܝܥܐ ܝܬܘܢ ܓܘ ܒܝܬ ܨܘܒܐ، ܗܠ ܐܕܝܐ، ܒܠܟܐ ܕܩܘܕܡܐ ܦܠܛ ܚܕ ܡܢܕܝ ܐܚܪܢܐ ܠܐ ܝܕܥܚ. ܗܠ ܐܕܝܐ ܐܝܐ ܝܠܗ. ܐܘܟܝ؟ ܒܣ ܗܪ ܐܢ ܐܢܫ̈ܐ ܕܐܡܝܪܢ ܣܢܝܩܐ ܗܘܘ، ܗܪ ܐܢܝ ܡܦܠܛܐ ܠܗ. ܡܦܠܛܐ ܠܗ ܕܐܟܝ؟ ܒܚܦܨܠܗ ܩܕ ܟܠܗ ܥܠܡܐ ܚܕܐ ܓܗܐ ܐܚܪܬܐ ܫܩܝܠ ܠܗ ܡܢܗ. ܘܗܕܝܐ ܗܪ ܚܕܐ ܓܗܐ ܐܚܪܬܐ ܐܚܬܘܢ ܪܒܐ ܨܦܝܝ ܝܕܥܝܬܘܢ، ܟܠܗ ܒܫܩܠܐ ܝܠܗ. ܩܕܡܝܐ ܫܩܝܠܐ ܝܠܗ ܟܬܒܐ ܨܨܝܐ، ܙܝܠܐ ܝܠܗ ܠܐܘޣܪܝܬ ܘܙܝܠܐ ܝܠܗ ܠمصر، الجزيرة الفيلة ܘܐܢ ܚܕ ܡܘ ܐܡܪܝ ܠܗ، ܐܡܪܝ ܠܗ، مخطوطات، كتابات، تل العمارنة ܓܘ مصر، ܚܙܝܐ ܝܠܗ ܚܕ ܟܢܙܐ، ܓܙܐ ܓܘܪܐ، ܕܪܩܡܐ ܛܥܝܢܐ ܟܬܝܒܐ ܒܨܨܝܐ، ܘܥܝܠܡ ܘܦܪܣ ܫܩܝܠܐ ܝܠܗ ܐܦ ܐܢܝ ܠܫܢ̈ܐ ܘܐܬܘ̈ܬܐ ܨܨܝ̈ܐ، ܪܡܙ̈ܐ ܨܨܝ̈ܐ ܟܬܝܒܐ ܒܗ. ܘܐܝܓܗ ܕܦܘܠܛܐ ܠܗ ܥܝܪܩܝܐ ܐܠܦ ܒܝܬ، ܐܬܘܪ̈ܝܐ ܒܒܘܬܐ ܚܕ ܓܗܐ ܥܠܡܐ ܫܩܝܠ ܠܗ ܡܢܗ ܠܡܕܢܚܐ ܘܠܡܥܪܒܐ. ܐܝܟܐ ܝܠܗ ܚܝܠܐ ܓܘ ܕܐܝܐ نقطة ܕܫܩܝܠ ܠܗ؟ ܟܠ ܥܡܐ ܕܫܩܠ ܚܕ ܡܢܕܝ، ܚܝܛ ܠܗ، ܡܦܨܠ ܠܗ، ܡܒܫܠ ܠܗ، ܡܠܚܡ ܠܗ، ܐܝܟ ܕܗܘ ܒܥܐ ܩܐ ܓܢܗ. ܐܟܐ ܡܢܕܝ ܟܝܢܝܐ ܝܠܗ. ܐܘܟܝ؟ ܚܫ ܠܗ ܠܡܕܢܚܐ ܐܠܦ ܒܝܬ ܕܝܕܢ، ܟܠ ܚܕ ܡܘܠܚܡܐ ܠܗ ܐܝܟ ܕܒܥܐ. ܦܪ̈ܣܝܐ ܕܪܐ ܠܗ ܚܕܟܡܐ ܩܠ̈ܐ ܙܘܕܢ̈ܐ، ܐܘܪ̈ܣܢܝܐ ܥܒܝܕܐ ܠܗ 37 ܐܬܘ̈ܬܐ، ܥܪ̈ܒܝܐ ܫܩܝܠܐ ܠܗ ܕܪܐ ܠܗ ܐܫܬܐ ܫܒܥܐ ܐܬܘ̈ܬܐ ܐܚܪ̈ܢܐ ܓܘܗ، ܥܒܝܕܐ ܠܗ أبجدية ܕܝܗ 28، ܝܘܢܝܐ ܡܘܙܝܕ ܠܗ، ܐܢ ܐܚܪ̈ܢܐ ܡܒܨܪܗ. ܒܠܚܘܕ، ܐܚܟܝ ܠܚܘܕܐ ܐܘܡܬܘܟܘܢ ܐܬܘܪܝܬܐ ܡܢ 150 ܫܢ̈ܐ ܡܢ ܩܕܡ ܡܫܝܚܐ، ܝܥܢܝ ܒܬܪ ܡܫܝܚܐ ܘܗܠ ܐܕܝܘܡ، ܝܥܢܝ ܐܢ 20، 21 ܕܪܐ، ܗܪ ܐܢ 22 ܐܬܘ̈ܬܐ ܡܦܘܨܠܐ ܝܠܗ، نجار ܡܛܘܪܨܠܗ ܝܠܗ، نجارة ܡܛܘܪܨܠܗ ܝܠܗ ܩܐ ܠܫܢܢ. ܡܠܝܢܐ ܝܠܗ ܟܠܗ ܠܫܢܢ ܐܬܘܪܝܐ ܒܟܠܗ ܠܥܙܐ، ܦܐܫ ܟܬܝܒܐ ܒܕܐܢܐ 22 ܐܬܘ̈ܬܐ. ܠܐ ܝܘܚ ܣܢܝܩܐ ܠܐܬܘܬܐ ܕ23. ܘܠܐ ܬܚܘܒ ܐܚܢܢ ܦܘܠܛܠܗ. ܐܝܟ ܬܘܪܟܝܐ، ܐܝܟ ܩܘܪܕܝܐ، ܐܝܟ ܥܪܒܝܐ. ܥܪܒܝܐ ܫܩܝܠܐ ܠܗ ܥܐ ܥܒܝܕܐ ܠܗ ܓܐ. ܫܩܝܠܐ ܠܗ ܦܐ ܥܒܝܕܐ ܠܗ ܦܐ. ܦܐ. ܫܩܝܠ ܠܗ ܐܬܘ̈ܬܐ ܐܚܪ̈ܢܐ، ܓܡܠ ܥܒܝܕܐ ܠܗ جمل. ܕܕܚ، ܐܝܢܐ ܐܚܢܢ ܠܐ ܝܘܚ ܣܢܝܩܐ ܐܠܗ. ܐܝܐ ܝܠܗ ܥܕܬܐ ܚܘܝܬܐ ܒܘܫ ܫܪܝܪܬܐ، ܒܘܫ ܩܘܝܬܐ، ܒܘܫ ܡܬܗܘܢܢܝܬܐ، ܒܘܫ ܕܥܘܠܐ ܠܗܘܢܐ، ܩܕ ܐܚܢܢ ܝܘܚ ܡܦܘܠܛܠܗ ܐܢܐ ܐܬܘ̈ܬܐ، ܘܢܝܫܐ ܝܠܗ، ܛܘܦܣܐ ܝܠܗ، ܬܚܘܝܬܐ ܝܠܗ، ܐܚܢܢ ܗܠ ܐܕܝܘܡ ܠܝܬܠܢ مشكلة. ܠܐ ܝܘܚ ܣܢܝܩܐ ܠܐܬܘܬܐ ܕ23، ܘܠܐ ܡܨܚ ܫܒܩܚ ܠܗ ܐܬܘܬܐ ܕ22، ܐܡܪܚ ܐܝܬܠܢ 21 ܐܬܘܬܐ. ܒܚܙܝܐ ܝܬܘܢ ܐܝܐ ܐܘܡܬܐ ܕܐܝܬ ܠܗ ܗܕܟܐ ܡܨܝܬܐ، ܕܝܠܗ ܗܕܟܐ ܥܠܡܐ ܕܢܢܐ ܕܝܗ، ܠܐ ܗܘܐ ܠܗ ܠܫܢܐ ܕܓܢܗ، ܠܐ ܗܘܐ ܠܗ ܣܦܪܘܬܐ ܕܓܢܗ. ܒܫܪܪܐ، ܟܠܗ ܕܘܓܠܐ ܝܠܗ، ܟܠܗ ܠܘܡܐ ܝܠܗ، ܟܠܗ ܡܒܨܪܬܐ ܝܠܗ، ܡܢ ܚܘܒܐ، ܡܢ ܐܝܩܪܐ، ܡܢ ܬܫܥܝܬܐ، ܡܢ ܫܡܐ، ܡܢ ܫܘܗܪܐ ܕܐܝܐ ܐܘܡܬܐ، ܘܫܡܛܬܐ ܕܠܒܐ ܝܠܗ ܩܐ ܒܢܘܢ̈ܐ ܕܐܝܐ ܐܘܡܬܐ، ܘܐܝܬܠܢ ܐܢܫ̈ܐ ܝܠܝܦ̈ܐ ܡܨܝܢ̈ܐ ܒܕܐܘܐ ܠܫܢܐ، ܒܐܡܪ ܠܘܟ ܐܘܐ ܠܥܙܐ ܝܠܗ. ܚܕ ܝܘܡܐ ܐܡܝܪܝ ܩܐ ܚܕ ܚܝܠܝ ܠܒܘܟ ܝܐ ܡܠܦܢܐ ܛܒܐ، ܟܠܗ ܠܫܢܐ ܕܥܠܡܐ ܠܥܙܐ ܝܠܗ. ܣܘܕܐ ܝܠܗ، ܣܘܕܝܐ ܝܠܗ. ܟܠܗ ܡܢ ܣܘܕܐ ܝܥܢܝ ܡܘܕܝ؟ ܡܢ ܗܡܙܡܬܐ، ܡܢ ܦܘܡܐ. ܚܘ ܠܐ ܐܝܬܠܗܘܢ ܚܘܫܩܬܐ ܘܚܕ ܐܚܪܢܐ ܗܡܙܡܐ ܕܒܐ. ܠܐ، ܟܠܗ ܠܫܢܐ ܣܘܕܐ ܝܠܗ. ܩܡܘܕܝ ܐܘ ܕܝ ܣܘܕܝܐ ܝܠܗ، ܐܘ ܕܣܘܝܕܝܐ، ܐܘ ܕܓܪܡܢܝܐ، ܐܘ ܕܦܫܬܘܢ، ܐܘ ܕܘܙܝܪܣܬܢ ܠܐ ܝܠܗ ܣܘܕܝܐ؟ ܚܕܟܡܐ ܦܢܕܘܟܘܢ ܡܢܢ ܝܐ ܐܚܘܢܘ̈ܬܝ ܥܙܝܙ̈ܐ. ܡܪܚܡܘܢ ܠܢ، ܐܚܢܢ ܐܬܘܪ̈ܝܐ ܝܘܚ، ܠܫܢܢ ܐܬܘܪܝܐ ܝܠܗ، ܐܬܪܢ ܐܬܘܪܝ ܝܠܗ، ܐܒܓܕ ܗܘܙ ܕܝܢ ܝܠܗ ܕܐܬܘܪܝܐ ܝܠܗ، ܐܝܬܠܢ ܬܪܝ ܠܫܢ̈ܐ، ܘܐܝܬܠܢ ܝܪܬܘܬܐ ܪܒܐ ܓܘܪܬܐ، ܘܠܐ ܢܟܦܚ ܒܗ، ܘܒܟܫܝܪܘܬܘܟܘܢ ܦܠܚܘܢ ܒܗ ܘܡܙܝܕܘܢ ܒܗ ܘܡܪܘܚܘ ܠܗ ܘܡܚܙܘ ܠܗ ܕܥܠܡܐ. ܐܝܬܠܘܟܘܢ ܡܢܕܝ ܪܒܐ ܓܘܪܐ، ܥܠܡܐ ܝܕܥ ܠܗ، ܘܐܚܬܘܢ ܓܘܢܐܝܬ، ܠܐ ܟܠܘܟܘܢ، ܓܘܢܐܝܬ، ܦܫܡܬܐ ܓܘܪܬܐ ܕܐܡܪܢ ܠܐ ܝܬܘܢ ܒܝܕܥܝܐ ܠܗ ܗܠ ܐܕܝܘܡ. ܠܐ ܝܕܥܢ ܗܘܐ ܠܗ ܦܠܓܐ ܣܥܬ ܐܢ ܠܐ ܚܫܒܢ ܗܠ ܚܕ ܒܣ ܕܠܐ ܡܣܩ ܕܢܘܟܘܢ. ܘܬܐ ܝܬܘܢ ܒܣܝܡ̈ܐ ܪܒܐ.